swear na aya no re si ja zi taw de ye de li da taw bi ain da wa de kan bang de ba shao bi dai nga da thu de thai tha shi khaw lu bi belly se gao jue de jin training ma nga te chu za ma gan slo man gan please be my what swear What do you swear? What do you swear? Jin training ma nga te chu za ma gan slo man gan please be ma Yes. Hoi sao. Tu kan bi te bo. What is swear? Ke si le wa bo the. Mi ye na sa. What is swear? Ya mau fu mau pe ma. What is swear?ไปซ่าเลยกัว upside down เนี่ยมิงคลาอปองอศีคาญ้องหลุจนเหมียจิตติมิงคลามหาสตรีมดอจีก็นี่พี่တော့เปลี่ยนเลยชูซุไล่ได้บาดนี่เอฮัลโหลฮะအားလုံးပဲမမေတဲ့ page ကနေရောတရားသိန်းတသိန်း page ကနေရောနှစ်ခုလုံးကနေအားပြီးနေကြပြည်သူများအားလုံးကိုမင်္ဂလာပါလို့ကျွန်တော်ဒီနေ့နေမထုတ်ခွန်းဆက်တက်လိုက်ရပါတယ်မတိဇက်ကမှကြားတယ်မင်္ဂလာပါခမယောပေါင်းလာရိုက်ပြရမလားဟမ်ဖုန်းဆိုလေပေါင်းလာကြီးလေကျွန်တော်ရေဒွန်ရေတာခင်းလေးဟိုလာရောက်ကြည့်ရှုပေးရတဲ့အတော့ကျင်းစုတင်ပါလေခမယောတူပူစိုင်းတီလေစိုင်းတီလေငါခမီးရောဒူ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 ဂျူအနေမလေးတီးရလေဂျင်းတီးရဟာဟာဟိုင်းနေဖို့ပေးပါရှယ်ပေးထားတယ်နော်တဲ့ကျေးဇူးများကြီးတင်ပါတယ်ကျေးဇူးပါရှယ်ပေးထားတယ်ရှယ်ရှယ်လေးတို့ APK Min Harry Bro တို့အကုန်လုံးနော်အားလုံးတွေ့ပါတယ်ရှယ်လုပ်ပေးတာကျေးဇူးများကြီးတင်ပါတယ်အခုကျွန်တော်ရဲ့ game လေးကိုအခုစပြီး sharing session လေးနဲ့စပါမယ်အားလုံးအခု share လေးကိုအရင်နှိပ်လိုက်ပါရုပ်ရှင်ကြည့်နေရတယ်လို့ပဲအရင်စိတ်ဝင်စားဖို့ကောင်းတဲ့ game လေးဆိုပြီးတော့share ပေးကြပါเนาะအရင်မိုက်တယ်ဘာညာเนาะ caption လေးရေးပြီးတော့ sharing လေးလုပ်ပေးပါဒါ sharing session နဲ့စပါမယ်ခင်ဗျာကျေးဇူးအများကြီးတင်ပါတယ်ကျေးဇူးအများကြီးတင်ပါတယ်ဘေးနားမှာ share box လေးရှိရယ်เนาะ share လေးနဲ့ပြီးတော့လေ share လေးလုပ်ပေးပါ group လေးရှိရင် group လေးလည်း share ပေးပါရှင်ဖိုးဖိုးမင်္ဂလာပါတဲ့နင်းလင်ဖိုးဖိုးပါလားဟဲ့ဒီရောက်ကဖိုးဖိုးဖြစ်မလားပြန်ကြည့်လိုက်စမ်းမင်းသားဘဘမင်းကြီးရောအဘမင်းသားမင်းသားကဲဘာရေးဘာလဲတမီးတို့နင်းစမဲ့ဂိမ်းကြီးကဘာလဲတော့ဘာရဲ့ Rise of the Thunder မင်းလေအရင်တော့နှစ်ယောက် channel လို့တော့အခု changing channel လို့မှာဘာ channel အခုမှလာကြည့်နေကြပြဿနာတွေအားမှာ viewer အစ်တွေလည်းရှိနိုင်တယ်နောက်ဟောအရင်နေ့ကဟာလွတ်သွားတဲ့လူတွေရှိနေတယ်အဲ့တော့တဲနေနဲ့အရင်တော့ဘာလဲဘာလဲဖြစ်ပြက်ကလည်းဆိုတော့ပြပြပြပါမမီငါပြောမယ်မမီလားမမီလားဆိုတော့အကောင်မလေးကအဲ့မှာသွားရှာတယ်သွားရှာရင်သွားရှာရင်နဲ့အရင်ဆုံးဘာစားလဲဆိုတော့ကျွန်တော်တို့ဒီ game လေးကတော့ကျွန်တော်အရင်ဆုံးကောင်မလေးကသူ့အဖေကနေပြီးတော့သူကခြံထားခဲ့တဲ့သူကအဲ့ဒီမှာလပြုတ်လေးတလေးမဟုတ်လေမပြောနဲ့တော့အာနာတာနာတယ်နေရငါဘင်းနဲ့မျက်နှာလိုက်ပြောင်းနေတာအောင်နေလဲသူ့အဖေကနေပြောအဲ့မှာခြံထားခဲ့တဲ့ဒါယာကြီးစောင်းလေးရှိတယ်အဲ့ဒါယာကြီးစောင်းထဲတော့သူ့အဖေတေသွားတယ်သူ့အဖေကိုယ်ကိုတက်တေသွားတာအဲ့ဘာလို့သူ့အဖေ device ဆိုလိုက်ရှာတယ်အဲ့ device ဆိုကဘာလဲဆိုတော့သူကအဲ့ဒီမှာ device ဆိုတာနင်းမင်းလေdevice ဆိုဆိုတာကသူကလူပြောက်ကိုမသေးစေနိုင်တဲ့ energy အဲ့ဒီဟာကလိုက်ချတယ်အခါလဲမှာသူကရေခဲတောင်တွေကိုဖြတ်ကားတယ်တပ်ဆွန်ဆံများသွားရတယ်ဝုန်းဝင်နေတဲ့တိုက်ခိုက်ရတယ်ပြီးအဲ့မှာသူတို့နောက်ကိုအဲ့တခြား device ကိုရှာတယ် trinity ဆိုတဲ့အဖွဲရတယ်သူတို့ light တက်တယ်သွားအဲ့ရှာနောက်ဆုံးမိတ်မှာသူကအဲ့ device ရှိနေရမြေပုံကိုရသွားပြီမြေပုံအဲ့မြေပုံရပြီသူ့တူရဲ့ချင်းကို trinity ဆိုတဲ့အဖွဲရတယ်တော့ဖမ်းသွားတယ်
ဒီလိုမဲမဲတဲတဲနဲ့တတတတရားကိုအဲ့ Trinity ကဘယ်ရဖန်သွားတယ်လင်းဆိုတော့ကောင်မလေးက define source ကိုပဲသွားရှာမလားသူတငယ်ချင်းကိုပဲအရင်သွားကြည့်ရမလားဒီနေ့မှာတော့သူတငယ်ချင်းကိုအရင်ကြည့်မယ်လို့ထင်တယ်ဂျာများနေတယ်နော်ကဲအဲ့ဒီတော့ stream လေး share ပေးပါကျွန်တော်ဒီ game ကို share ပေးပါအောင် share ပေးပါအောင်ဒီ game ကိုဆော့ပါမယ်အမှန်ကန်ခုလေးမို့လားဆင်းနေရဖြစ်ရတယ်ဆိုတော့အာ share ထားမိရလားလို့ share link လောက်ပေးပါနော်အာကိုဝင်ထားတဲ့ game group လေးတွေရှိရဆိုလို့ရှိရင်လည်း game group လေးတွေမှာ share လောက်ပေးပါဘာကြောင့်လဲဆိုတော့ဒီ game ကတော်တော်ကောင်းပါတယ်တဲလို့လည်းဒီ game ကို YouTube ကနေတိကျကြည့်ပြီးတော့ stream မှာတိတိချာကိုသွားဝယ်ပြီးတော့ဆော့မယ်ဆိုတဲ့ရည်ရချက်နဲ့၃ရက်လောက်ရှာရတဲ့ game ဖြစ်ပါတယ်ဒါကြောင့်မို့လို့ကြည့်စေချင်ပါတယ်ကိုယ့်ရဲ့ပုံမှန် regular viewer တွေကြည့်စေချင်တယ်ပြီးကြတော့တခြား page မှာရှိတဲ့တခြား group တွေမှာရှိတဲ့ viewer တွေကိုလည်းကြည့်စေချင်တာဖြစ်ပါတယ်တကယ်တော့ကျွန်တော်က6မိုင်ပါဟဲ့လင်းလင်းကို6မိုင်ပါလားတော်ပြီဆော့တော့မယ်ဆော့အာရေဟယ်လိုရေမိသဲနဲ့မသိန်းနဲ့မသဲနဲ့မသိန်းမိင်္ဂလာညချမ်းလေးပါရှင်မိင်္ဂလာညချမ်းလေးပါ share ပေးပြီလေးကျေးဇူးများရေးတင်ပါတယ် share ထားတာတွေ့ရနော်ဒီမှာ Harry Pro share လုပ်ပေးရကျေးဇူးများတင်ပါတယ်အာမြတ်မင်းခတ်ကျေးဇူးများအများကြီးတင်ပါတယ်ရှင် share လုပ်ပေးထားတာနှစ်ယောက်မှာဘသူရပို့ရှင်လဲတဲ့တူပါပဲရှင်တူတူပဲ Okay let's go နော်ဒီတက်ပြီးဆိုတာနဲ့ share ပြီးသားပဲကျေးဇူးများတင်ပါအညာဟဲ့ငါမြင်လက်မတက်အညာချူရီချူလာပါချူရီအေးချူရီညာဘက်ကြည့်ကြ classic တွေဆော့ကြမယ်နော်ကိုပြက်ခိုင်နေတဲ့တိုင်မင်းပြီချူလို့ zoom in လို့ classic တွေဆော့မယ်တလားလက်ရည်တောက်အောင်ပါချူလို့နဲ့လက်ရည်ဆက်မော်ဖို့ဥမာဒီညအမချူချူနဲ့ zoom in နဲ့ခေါ်လိုက်လေနည်းနည်းတင်ထားလိုက်မနဲ့ကြလို့ရှိရင်နည်းနည်းပြောထားတယ်ကိုပြက်ခိုင်နေပြောထားတယ်တက်လို့ရ Okay Okay နာခပ် share လေးလုပ်ပေးနော် Okay ဘာလေးဆက်ဖြစ်မှာလဲပါလေပြကုန်ပြီလေ။လုံးဝနဲ့ကဘာကြီး။အယောင်တွေပြကုန်ပြီလား။အယောင်တွေပြကုန်ပြီလား။အယောင်တွေပြကုန်ပြီလား။လုံးဝနဲ့ကဘာကြီး။အားလုံးရဲ့ကဘာကြီး။29တက်တမ5တိတ်ဆောင်တဲ့ဒီကတိဖြစ်ပြီ။ဂျိုနာ။ဘောက်ခမ။ဂျိုနာဆိုအတူတငယ်ချင်းကြီးလိုမဲမဲတဲတဲနဲ့ကပ်ပါလေ။ဆူဖီယာ။ဟုတ်ပါခေါ်အဲ့ဒီဟယ်လီကော်ပတာနဲ့ပါသွားသူညင်ချင်း။လောက်ရတဲ့။ Are you all right? ဆူဖီယာလေ I'm up by the old copper mill overlooking the sea. ဆူဖီယာဆိုတာသူလမ်းမှာသွားနေနေရွာမှာတွေ့တဲ့သူ့အခုညီရဲ့ကောက်ပါလေ။ I know the spot.We hit a stack of weapons near where we first attacked Trinity. You might find them useful. Thank you, Sophia. I'll see you when I get out. Junai. Strongbox. I'm a daughter. I'm a little. Ah, I'm a little. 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 Hey.ကဲကဲရှယ်ပေးထားတာကျေးဇူးအများကြီးတင်ပါတယ်ရှင်။ကဲရုပ်ချောသူများရှယ်ပေးခုပါပြီ။ Okay. Climate arrow. Climate arrow တခုရပြီနော်။ပစ္စည်းတွေစုံလာပြီ။အဲ့မှာအဲ့ဘေးကဟာလည်းတက်။အဲ့ပေါ့။ဒါမျိုး update လား။ Laura. Oh. You want to do? Oi. Climate arrow နဲ့တက်။L နဲ့တက်တာနော် climb arrow က Oh L လာဖြစ်တယ်ဟိုဟာ left နဲ့ shoot climb arrow in the soft wooden အဲ့မှာတက်သားဟိုရင်တက်သားကိုညှပ်ပြစ်ပြီးတော့အဲ့ညားနဲ့ခုံပြီးတက်ပြီးအဲ့ညားရဲ့နောက်တစ်ခုစီထိုးအဲ့လိုမျိုးနဲ့တူတယ် Yes ဟာရတယ်ခေါ့အဲကာလေးဆော်ရမိုက်တယ်ကွာဆော်အလန်းလေးအာမလာမလာဆက်အပေါ်ဆက်တက်ပါလားအယောင်နေညက်ကုန်ပြီလားအေးမသိဘူးအဲ့ဒါပဲအဲ့တချင်းပဲလက်စရီမလာတော့ကပြောနှစ်ခုစလုံးလုံးပါကိုရေးဟာဟာအမစပလိုက်စီမိုးပရိုပဂန်ဒါမိုးပရိုပဂန်ဒါလေဟုတ်မှာတော့ပြလိုက်တယ်သူကစပလိုက်ရပဲအပေါ်ထပ်တက်အောင်ပါလားသူကျူနိတ်ဘောရချမ်းတော့ဒီကနေဒီတိုင်းမဲ့ခုံပြီးစင်းစီးလိုက်အောင်မ1 2 3ဟာယားနားခေါက်ဆက်စီးဟာယားဟာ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 ဟ
လမ်းထွက်ရပဲကွာမိုက်တယ်ရံဘဝနဲ့စုလေကိုအဲ့လိုမျိုးဇစ်လိုင်းလေးစီးတော့ရတယ်တိတ်ကောင်းပါပဲကားချက်တာရှောင်းနေရပြီးမှပြီးမှ Oh very nice အဲ့ဒီရဲသွားမယ်ကျူးကျူးနဲ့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 ဂျန်တော့မနေရနေရနေရနေကုတ်တယ်ညာဘက်တော်တော်ဟောဟောဘာလည်းမသိဘူးဘာမလဲအဲ့ဒီရဲ့နေတက်ဒါလည်းဖုတ်လိုက်လို့ရနော်ဟာဟဲ့မုံတိုင်းလာတော့မယ်နင်းမုံတိုင်းလာတော့မင်းမုံတိုင်းလာတော့မယ်ဟေးနင်းမုံတိုင်းလာတော့မယ်ကျမကပ်ပလီကိုကယ်ပေးကြဟုတ်တယ်ကျမကပ်ပလီကိုသွားကယ်နေရဒီမှာကျူနိုက်အဲ့ဘယ်လာကျူနိုက်ဒီဘက်ကိုကြည့်လို့ဆိုရအဲ့ဒီသွားမှာဟုတ်ပြီအဲ့အဲ့ဒီအလားစီအလားစီသွားရမှာပြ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 ာဆိုတော့တူတူငယ်ချင်းကိုသွားခဲ့မှာဆိုတော့ဒါတံပိုးကပုံမြင့်လာပြီခင်ကပုံမိုက်လာပြီဆိုတော့เนาะချီချီကြအောင်လာเนาะဒီလမ်းပါအဲ့တော့အဲ့တော့ဖြတ်လိုက်အမ်ဖြတ်လိုက်ပြီပြီးရင်ဒီကနေ့အပေါ်အကြည့်အပေါ်အကြည့်ကျူနေလို့ရွှေ့ရှင်ဟိုဘက်ဒီဘက်ပတ်ပတ်ပြီးကြည့်မော်မော်မအဲ့ဒီဆက်တက်အောင်မသိလားနိုင်ရဲ့ကောင်ကွာဒီမှာငါနေကားရှိနေမဟုတ်ဘူးနေကားလည်းတက်လို့မရလို့ပေါ့ဟာနေရနေတကယ်သိလားအဲ့ဒါလေဖင်ရမှုဆိုတာလေနေတကယ်ပြောတာသိလားနေကားလည်းတက်လို့မရလို့နေကိုမဝါပြထားတာပေါ့ဒီမှာပတ်တက်လို့ရတယ်မဲရဲ့အခုတော့ဟိုနိုင်ရဲ့တက်လာရအပေါ်ရောက်နေပြီကြည့်ဩကြည့်နိုင်ရဲ့ပတ်တက်လိုက်အပေါ်ရောက်နေဒီတော့ဒီတော့မရှိဘူးနော်။ကြီးတော့ I know I've spoken a little of your mother. Okay, ဟိုလည်းလည်းလေးတွေ update လုပ်မယ်နော်။လည်းလည်း update လုပ်လဲ update လုပ်ရလို့ရှိရင်ဆက်ပြုံးမယ်။ She loved you utterly. We were a very happy little trio. And when we lost her. ညမလေးစာနာမည်ခေါ်ပေးပါ။ကြီးရဲ့ဒီဝင်းရဲ့မင်္ဂလာပါ။ဟုတ်တယ်နော်။အခုနာမည်ခေါ်နေရတည်ရတဲ့တသက်ရဲ့နာမည်ခေါ်တာမဟုတ်ဘူး။တူမင်တာတွေကနော် Lara Cross လေးရဲ့နာမည်ခေါ်ပေးနေတယ်အလေတူပဲလေတူမလားစဉ်းစားလေမင်းသမီးရောဘာလာမပြောနဲ့ Sweet dreams dear ဟုတ်တယ်နာရဲကနေတက်လိုက်ပြီးနေပြီဟာ Devil questions about life you hope to answer How was that just an excuse Yeah, I'll be now. Yeah, bye. Maybe you reminded you. Go Corona go. Ju ju ju. ဘဘဆက်တာမှာမှာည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 ာပါဆိုမှာပဲအမအဲ့တသားအစိုးတွေကိုတွေ့လို့ရွှေ့ရှင်အဲ့ညာရတဲ့အမဟဲ့နေခုံခုံလို့ရတော့တဲ့အနေအထားကိုပြစ်နေနေအဲ့ဒီကိုဘယ်နေဘယ်လိုလှမ်းတက်အေးတက်ဟဲ့အဲ့ဒီလှမ်းတက်လို့နိုင်လားအေးဒါပဲကိုရိုနာဒီတိုင်းတက်အပေါ်ဒီတိုင်းတက်ကိုရိုနာဘောတော့ဘောပေါက်လားဟုတ်ပြီသဘောပေါက်လားเออๆโหๆโหๆโหๆตั้วเผ็ดก่อนเปลี่ยนซิ้นอ่ะมาเฮ้ยโหดิบัดดูไอ้ห่านี่โหเผ็ดก่อนมาไอ้อแลนนี่โหเผ็ดเปียมาเออเผ็ดก่อนมาสิคณะนี่เอาเถอะคณะนี่ไม่ซิ้นแล้วเตยลงมาเว้ยเอ๊ะมาตาบ่ลงมาเว้ยเอ๊ะเนเน่ไปดูเอามาชูเนี่ยลุกลุยได้ဥษาโอ๋อ่ะตั้วซิပြောเลยไอ้ดิบารุซัสซันเซ่ล่ะแก่ more soviet propaganda มาโซเวียตอูตั้วบิโหดาตั้วโซเวียตพาตาตั้วตูเตยอยู่เนี่ยเปิ่นโหวาริโอဖြတ်တော့မှလည်းလက်ဒါပဲဒီတော့မရှိတော့ဘူးဒီတော့ဝင်ကြည့်လောက်ဖက်လူးလား Hey ဩဟိုမှာပစ္စည်းရောင်းတဲ့ဘိန်းမွေသေးဦးသွား If you found any more gold မွေသေးမွေသေးမွေသေးသွားတော့မွေသေးဦးလို့သွားဒီမှာချတာနှက်တာတွေကြည့်နေပြီကျမတို့ဆက်နေရမတက်နိုင်ဘူးပတ်ကဈေးကြီးလို့နော်မတက်နိုင်ဘူးဈေးကြီးတယ်ဦးလေးအဲ့ဒီဘဲကလေသက်သက်ပေါက်သေးလားအဲ့ဘဲ Trinity ရဘဲသေးလားလည်းနဲ့ရောင်းတာစားရတဲ့ဆရာကြီးကလည်းဟိုဆက်ကျင်တဲ့ဟိုတော်လိုင်းသမားတွေကိုသူနဲ့တည်းကလက်နဲ့တွေပြန်ရောင်းလာပြီပဲကျူးနေတာဒီဘက်ကိုကြည့်ဒီဘက်ကိုကြည့်ကျူးနေပြီတစ်ဖက်တည်းကြည့် I don't know if you're reading me Laura ကျူးနေပြီပတ်ကြည့်ဘောလို့တော့ပါမယ်ကဲကဲကဲဒီ upgrade လုပ်ဖို့ရေးကြည့်ရဲ့တွေ့လို့ရှိရင်ဟိုကဘယ်တစ်ဖွဲ့လုံးနဲ့တွေ့ပါ
အဒီဘက်ကိုကြည့်သွားပြီဟောပါလေလိုအိတ်ဟာအဲ့ဘက်ပါရှိရမယ်ကျွတ်ထွက်လိုက်အေးလာပြီညောညောရှေ့ဆက်သွားအောင်โอเคကျူးနေနေပြီနင်းတော့ရတယ်အရန်အေးနေပြီလားเออเออเตบิเตบิบ่อมอมอกาชามอมอตอมอชื่อเนี่ยตั้วมาแล้วมอนไลลาบีเราเชื่อไล่ตาอมเลบูซาอมเลฮะอมเลฮะอมเลฮะนาลินาลินาลิเนี่ยลงเลยอืมเชื่อไล่ตาแฮะตุ๊ดเนี่ยยินเนี่ยตุ๊ดยินเตวาอูมั้ยลาราลิเตวาอูมั้ยนี่มันเนี่ยตาฉะเปียวไม่ได้หรอกเด้ I should never have doubted you dad.แม้แต่ยังมาจิ้มมาสั่นยังรู้อ่ะเว้ยโลโลโล I wasn't there when you needed me most I'm sorry I'll make them see that you were right all along that you sought the truth Lord Richard Croft ตู้เพเนี่ย Richard Croft ตู้เนี่ย Lara Croft I'll make it right dad ตู้เพ I promise ครีบไปได้แหละ Lara It's time ดาตู้สะบอกมาสะบอกมาตู้ตู้อเผยสอအဲ့မဲ့အဲ့စော်ကြီးဟိုဘက် Trinity ဆိုအဖွဲ့ကဂျွန်းအဲ့တော့ကဲမဂျွန်းနောက်တော့ကဲမသူဟာဘူးကျိုးဆက်ခုံးညမဘလို့လဲကျူနေလေကျူနေလေဘလို့မမသိကျူနေအပေါက်တော့ကျိုးဆက်ရွက်ပဲခေါ်မှာကျူဆက်ခေါ်အောက်ကနေတော့လို့ရတာမျိုးနော်ဘာလေးမယူထားရုံးမယ်လေသူကျူဆက်ပြီးခုံပါဆိုဆက်ခေါ်ပြီးဟိုပါဟိုပါတက်နေအောက်ကနေတော့လို့ရှိရင်ဒီဟာပါနေဟိုဟာသူ့ချုံနဲ့ခောက်ပြီးတက်နေရတယ်ဒီတိုင်းတော့ပြီးနေလွယ်လွယ်လေးဟာအေးမတရရလိုက်တိန်ဆိုခေါင်းနေလာဆောက်အဲကျူနိဘလို့ဆိုအဲ့ဒီမှာတခါလဲဟိုဟာစူးချွနေစူးချွနေကုတ်ဝမ်ဝမ်အရှင်ယူယူနေပြောချောက်တော့တော့တော့အေးလောစမ်းမှာအဲ့လိုပြောကိုသိပြောစကားနားမထောက်ဟုတ်တယ်နားထောက်ပါလေနားထောက်ပါတော့ရှိုက်ပါအေးမနေငေါ့တော့ကောက်ဆိုတက်နေပါသေးလားဟာစီကတော့ရရပါပြီအမလေးဝဟိုကြီးတော့တတိယတယ်မရပါဘူးဝဟိုကြီးတတိယဖြေတော့ဖြေတော့ဖြေတော့အေးနေတဲတော့လာပါလားဟိုမောင်မအဲ့ဒီညားတဲ့ပြည့်အကျိုးဆွဲ yes 1 2 3 ယာယာယာအေးယာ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 ရောင်ပြတယ်တကုန်တာသာပြအောင်မေဟဲ့ရောက်တော့ပါနောက်တော့ပါရောက်တော့ပါ yes extraordinary เออตู้หาอีป่าวอ่ะเนี่ยโหก้าวสิมีบုံดิมีใบสุบ่บ่มีมีบုံเนี่ยดไวซ์สุเนี่ยเปล่ามีใบสุเลย I will notify the dictator ดไวซ์สาวมีบုံเชริลเลยลงไปจ้ะจุสัญญาอีเต็มมาแล้วရှင်เชริลเลยลงไปป่าว This will not be easy brother เราไม่เลวอูเนาะแหละตั้วมาซะเนาะ It's not meant to be easy တော့ကညီမတကယ်အမှန်ကန်လွယ်မလားစဉ်းစားနေတန်ဖိုးရှေ့ရရလွယ်ကူပေါ့နော်အေးအောင်စီးဘေးရကျဝယ်စားအောင်မဟုတ်တာလေရတယ်ဒီဖိုင်ဆိုရှာလေဘေးရကျတယ်လေကွန်စတန်တင် Now that we're so close to the end We've only just begun I'm afraid Trinity is just using us What if they don't intend to let you keep the source We should prepare No You must have faith အကန်ထရီဒီကငါတို့အသုံးချရတော့မလုပ်မလဲတဲ့တူနီယာမောင်နမအဲ့ဆော်ကြီးရလေသူ့သူ့အဖေရဲ့ဆော်နော်ထရီဒီကရွေးချယ်ခဲ့တာမဟုတ်ဘူးလေ sources mine it won't matter what they want ဒီဘေးရလေဟိုဟာရထရီဒီကိုပြန်ပေးမှာမဟုတ်ဘူးထရီဒီကိုပြန်ပြောမှာမဟုတ်သူ့ကသူ့သူ့သူဥမဲ့ပဲအဲ့ဘေးရလေတိတ်ဆောက်နေမှာမဟုတ်ဘူးသူကထရီဒီနဲ့အလုံးလုံးနေတာဒါပေမဲ့ရလို့ရှိရင်သူတို့ကထရီဒီဆိုတဲ့အဖွဲ့အစည်းကိုမပေးဘူးရကဖြတ်စားမှာပါကွာကမရှိမလို့ရှင်ဘောအဲ့လိုမျိုးမလာတော့ခင်ဗျာအရမ်းမိုက်တယ်ဒါအပိုင်းကအရှိမ၄ပိုင်းရှိသေးတယ်ပြောကတော့တထိုင်လေးနဲ့စော့ရကိုရီးယား15ရက်လောက်စော့တာမာကြီးမတာမာကြီးငါဘာဖြစ်စီလဲကောင်းသားနဲ့မတာမာကြီးဟုတ်တယ်ကျူးလိုက်ကျူးလိုက် I'm on my way ဟေးခုံခုံခုံ1 2 3
2 3 ya still ta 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 ma yi 5 ye 5 sha phwe tha le pisi ne kaung da ni da ho da ho da ho ho da ma no 1 2 3 ne ma phi u ngaw le wei cha ma be ma ba yi chao pi yong le yo khae ni ya le tai sa lo khae ni ya yong pi le yong xin pi u ye ga ye yong sa mo la မဖြစ်ဘူးတည်လားငါလည်းဝေးချမှဖြစ်မယ်ဘာလို့လဲကိုရိုနာကြီးနဲ့အရေးကြောက်ဆိုသူ့လိုပြေးမရပဲလေစီပါကြီးလိုလှိမ့်လှိမ့်နေရလေငါတော့ကောင်းဆိုလေကားပင်းရကားပင်းရကိုတူးကိုကင်မျိုးစီပါကြီးလိုလှိမ့်သွားမှာလို့ရေးကြောက်ကားပင်းရတွေ့ရနော်ကားပင်းရအေးကားပင်းရနဲ့လိုက်လိုက်ဟေးလိုက် damn everywhere here and you trigger fingers ဆက်ချောင်းနေပါလေခဏကောင်းနှစ်ကောင်းရှိရနော်ခဏနေအဲ့နှစ်ကောင်းစကားပြောပြီးခဏစောင့်လိုက်Assassin လုံးရမယ်နော် Fighter လုံးလို့မရအောင်နော် Everything looks clear. Keep your eyes open. Hey, we expecting company? We got company. Oh shit. No, no, no. No, here are the guys. Let them do it. Yeah, the gun. The gun looked up here, man. Checking the bushes. Yeah, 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 chop, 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 chop. Yeah, okay. Let me go. June, June, June. အော်ဘေးရလဲလိုက်ဝိုင်းတော့ရတယ်။အဲဟယ်လီကော်ပတာကြီး။ဟော။ဘောက်ကြီးတော့ကောက်နော်။ကောက်မပါလား။အဲ့မင်းပါညာပါပါ။ညာညာထပ်ပတ်လိုက်အောင်။အဲ့မှာတသုံးနေတော့ပါလေ။ထားရတော့။ဒီကနေချူ။အနောက်ကိုသွားခိုင်းရနော်။နောက်မဟုတ်လေ။ရှိစားတယ်နီးတော့တော့ဟိုနောက်တော့ဟာရယ်အဲ့ဒီတော့မှာဒီနေရာမှာတော့ရသေးဘူးလေအဖေအဖေအဖေမတက်တန်းခုဘာတန်းထားခုအပလော့အပလော့ truck was too heavy the bridge collapsed everything's falling apart in this place should we call it in အဲ့ဒီမြားလည်းမြားလည်းရှောင်းရတော့တိုင်းမြောင်မြောင်ကအဒီဘောကအချိုင်းကမရဘူး what we came for hard to say Constantine just gave a general order to prepare. အတုံးအောင်တော့နော်။ဟိုဟိုဟိုပတ်စိုးတော့ကောင်းရင်းလို့အစိုးတော့ကောင်းရင်းလို့။ဟာ၊ဖြည့်တော့ပြည့်တယ်။ဟဲ့မလုံးနဲ့မလုံးနဲ့ဒီကောင်ဒီကောင်ရင်းလို့။ဟိုပောက်လာခေါ်လိုက်ဟိုပောက်လာခေါ်လိုက်။ခုံလို့ရလား။မသေးကြအောင်ပြုတ်ကြပါနဲ့။အဒီဘောက်ခုံလို့ရနီးနီးလေးလေး။ဒီဘယ်ဟိုပါလား။ဒီဘောက်ဒီဘောက်ဒီဘောက်ဟိုလာပြီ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 ဖြည့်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 ยายๆคงเนาะคงเนาะตั๋วเนาะตั๋วเสร็จแล้วไม่ใช่ไม่ใช่ไม่ใช่ไกลฮะเนี่ยมันจะนี่ Incoming Wonder attack ลาวิโอ้ว่าก็ไม่ได้ก็บ้องตะหนะตะหนะกันแล้วตะหนะกันแล้วตะหนะกันแล้วอย่าๆๆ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 
ဟာဒီဘေးအမြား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 ပြေးပါမြားလည်းကုန်ပြီအဲ့ကကျူတက်နေကြည့်အောင်ဟိုဟိဟိလေးလေးပါရှိရောခဏလေးဟိုမိအိမ်သားကိုတက်မိအိမ်ပေးတာတခုလို့မဖြစ်ရဘူးဟိလေးလေးပါရှိပါရှာတော့အဲ့ဘောတက်ပါလားတက်မလဲအာအော်ညာလဲခဲတက်ဆုတ်ဆံပြပါမယ်ညာပြောခုံဆောင်လုံးနဲ့ခောက်တာဟာဟဲ့ညာပြေဟဲ့ไอ้บ่าวเอ้อฮีนี่ๆฮีนี่หมอล่ะบ่บ่ฮู้มีนี่แหละนี่อ่ะไอ้บ่าวอีฉ่าราซะบ่เป็ดเสียหลูไม่ရှိหรอกพี่เมียบ่าวอีตะกากะแหละตะ
check it out. Hey, Kanani, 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 Kanani. We're under attack. That is young adult man, so cool, yeah, let it go. Lali, yeah, you're a good like Lali, so yeah. Yeah, we are, so yeah. That's a snake, you know what? Push it low, mama. Push it low. Well, I'm not so good. That'd be horror game swimmer, eh? Okay, ba. I'm under fire. Do what you get, do what you get, ba. ကြောက်ကွာညတော့ဟောင်းအဝါလာလေဟုတ်အကိုအဝါပြီးတော့ဒီမှာတုတ်တငယ်ချင်းကိုဖမ်းသွားတယ်အဲ့ဒီဒီဖိုင်ဆိုးရှာဖို့အတွက်ဆိုပြီးတော့မြေပုံရတယ်မြေပုံရပြီးတော့အဲ့ဒီမြေပုံကိုသူတို့ကြည့်တည်းရဲ့ချိန်မှာပဲထရင်တရားကောင်တွေကမြေပုံလာယူသွားတယ်ပြီးတော့တုတ်တငယ်ချင်းတွေတကယ်ဆက်စားကြီးရေခဲတောင်တက်ခဲ့တယ်တုတ်တငယ်ချင်းကပ်ပါလီတယ်အဲ့ကပ်ပြီးတော့ဖမ်းသွားတယ်အခုကောင်းပါလေရဒီဖ
ไม่ได้หรอกไม่ใช่หรอกไอ้ยายไม่ต้องเอาไปละซะๆไม่ลงมาอย่างหญ้าดิบาชิๆดิล่ะทำไมจุ๊บเลยจุ๊บเลยจุ๊บเลยเดี๋ยวตัววะนะพร้อมยามยามยามไม่ได้ตัวนี้ก็ไม่ได้ใช่หรอกเพีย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 ฮีลี่เราเลยซีบ้องอยู่ชาวฮีลี่เราเลยดูว่าไม่ใช่ไงอ่ะขึ้นมาเลยขึ้นมาเลยตัวนี้อ่ะบ้องตัวนี้อ่ะบ้องตัวนี้มาเก่าแล้วรู้จุดว่าเลยว่าก็เสียไปเลยตังเงี้ยยิงตังเงี้ยยิงโอเคว่าตัวเงี้ยยิงก็ไม่อยู่แกว่าอยู่ดีมามาละก้าสั่นจ้วงเราบ้านมาสั่นจ้วง It's a stamp to seal official Trinity weapons. Not many people still use these. Trinity เนี่ยจะใส่ตรงนี้ก่อนဟုတ်တယ်အဲ့လိုမျိုးဒီဇိုင်းကိုကြည့်ပါဟဲ့နေကထိတ်က6 inch ကြည့်ပြီးနေကဘာလုံးနေမှမသိဘူးဒါကနောက်တစ်မျိုးသုံးလို့ရတယ်ဒါကတစ်မျိုးသုံးလို့ရတယ်နှစ်မျိုးဘာဖြစ်ရောဘာလို့ဖြစ်ဖြစ်နေကလည်းဘာတခြားစော့နေရပဲဘာလက်နက်တွေဘာတခြားအဲ့ဒါလက်နက်လားဟုတ်တယ်ဘာကြပ်ပလီလေးဟုတ်တယ်ကပ်ပလီလေးကိုတောက်ခဲ့ပြီးဆိုတော့ဟဲ့နေရှော့ဂန်ကြီးနဲ့လာပြန်ပြီခါလေခါခါခါဒီမှာတော့ဒါလေးခဏလေးဆောင်ပါနော်ဒါလေးကမလုပ်လို့မရတော့ပါဒါလေးမလုပ်ဘူးအဲ့ရှိသွားမလကဆန်ကြွားပါပဲလက်လက်တွေကိုယ့်ကိုလောက်ကတော့တော်တော်မှရည်သလားရောငါဝဲစတိုင်ရှုံးလို့လောင်လာတာဒီစတရင်းကြီးမှလောင်လာပြောက်သွားတယ်လာကြည့်လာကြည့်ဒါပဲမလောင်ကိုရမိုဘိုင်းလည်းချက်မဟုတ်ပဲဒီမှာလောင်ရအလောင်းကြီးလေပါလေ
Found it? Looks like a demolition cruiser. Never thought I'd live to see phase two. Yes. Were you with Constantine down in Syria? Yeah, it was a bit of a mess. Croft? Speaking of Croft, she's still out there. Yeah. Not anymore. She's too much trouble.拿你，快点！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 
来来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 来
就那两个锅多吧，那边。我锅多。我这边买两斤，我面面面。我进，不用面。啊，我进，我不用面。我搞那臭那个扒肉里边。鸭皮歪的，鸭皮歪。我就那，我不装了，我不装了。哈，我胳膊里。啊，没有，没胳膊里装的了，没得有，没俺老妈在等那边呢。等个钱，俺俩等一点，胳膊里也都烂表的嘛，都等个钱，我多给你啊，兄弟啦。我呢，都下都都阿皮下给了的，这番说出来哇。But they just want him, no? And I'll shout out to me who yard, I'll be in the way. We stand now on the very. What's that? Da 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 da这麻烦一点。哦，是盐那样的，但是。哦，没有没有，对了。I won't die in this. 别穿没有，别穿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 了。穿上我看来了。Got up close this time. 哎，厉害呀，这酷酷了。八一两万的油，你搞呀？都大一年八不着钱弄的了，没得用。兄弟，a rifle shell, but there's something unusual about this one. 机控，机控。
အဆိုင်ကြီးပါအခုဟုတ်ပါဘူးညာကြည်ခွန်ဟောအရှေ့ထိုက်ဖို့ပါလေပါလားဟဲ့လေဆက်ဆက်သွားပါလေဟိုဘဘေးကအဲ့ဒီဘေးကိုဘယ်လိုသွားပါလဲဒီလိုဝင်မှာကွာဘေးသွားပါမလဲဒီကသွားလို့မရဘူးမရဘူးသွားလို့ဒီအရုပ်ကြော်ပြီးဒီအပြုံထွက်ပါว่ากันเดี๋ยวถอดมาป่ะเอาอย่าไปถอดกูบ่ตัดออกมากูบ่ดีกว่าสิเจ้าเลยช่องตัวนี้จู่นี่ไอ้อ่ะกูซื้อน่ะไอ้หาได้วีโอมวยอ่ะไอ้มานินตัดละแกหาอ่ะกูซื้อน่ะอพอม้อจิอพอม้อจิอพอตัดเลยอ่ะล่ะไม่พอแล้วตัดอ่ะหมอเปียเสียเสียเสียหมอเอ๊ะมาดิอพอตัดเลยอ่ะดิกูตัดมาหรอโหลั่นပြီးတော့ပြတယ်အခုတော့ဆက်အောက်ကိုဆင်းလိုက်အောက်တစ်ဆင်းလိုက်ဆင်းပြီအပေါ်ကြည့်ကျူနေဒီဘောက်ကြည့်အဲ့ထဲထဲဝင်လို့ရတာတည်းအဲ့ချက်ဝင်နေပါရှိတယ်ကြည့်မရအောင်ခဏလေးခဏလေးအောက်ပြန်အောက်ပြန်စင်အဲ့အောက်ပြန်စင်ဟိုအောက်စင်အဲ့ရတယ်ဂျူနိတ်ဂျူနိတ်ဘုပောက်ကြည့်တော့ချောက်ကြည့်ဒီဘက်ပါဘယ်ဘက်ကိုသွားမှာနော် A pendant No A modern reliquary There's a small human bone inside. Saint Peregrine. ဒီထဲမှာလူရိုးလေးအသေးလေးရှိတယ်။ Patron of the အဲ့ပေါ်ပဲသွားမှာခုနကလည်းတခုတက်တာတက်တာအဲ့ခုနကလောဆက်နောက်ကိုဆုပ်နောက်ကိုဆုပ်ပြီးဘယ်သွားမလဲဆိုချစ်ဆုပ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 ်ဘာကျူနေပြီကြည့်အဲ့ထဲပဲညာယူကျင်းအဲ့ဒါစဉ်းစားကြည့်လိုက်နာနေပြန်နေဘယ်လိုသွားလဲဒီကွာတက်လို့မရဘူးဘောပဲသွားအထဲမှာလည်းအပေါက်မရှိရနော်ညာလိုက်ကြည့်ပြည်ကျစုများကြီးတင်ပါတယ်အဲ့ပေါ်တက်ဖို့တော့ဒီဘက်ကိုသွားပစ္စည်းရှာမယ်အရန်ပတဲ့ကောအမြန်ဆိုင်မသွားရဖြစ်ဖြစ်သွားအဲ့မှာကျူရင်းနဲ့နေပြီးသွားဒီကနေဆက်သွားလို့ရတာမရအောင်နော်ဒီဆက်သွားမှမဟုတ်ဘူးဘာမှမဖြစ်ဘူးအော်ထဲမှာလေကားရှိတယ်လေကားရှိတယ်အဲ့ခန်းထဲဟိုကဘယ်လိုသွားမှာလဲအဲ့ဒီခန်းထဲဟိုအော်ဒီမှာဒီခန်းကိုပြောက်တက်လေဒီမှာမလေးရန်လွယ်ကူရိုးရှင်ဟာဟာဟိုခန်းဟိုခန်းရောက်သွားပြီခုနကတော့လေဟိုမိမကြီးကြည့်တဲ့အခန်းဟောကပလီယောလာကပလီယောနှိမ့်ဆက်နေပြီဂျိုနာသူကကြောင်နှိမ့်ဆက်နေပြီဒီတော့လာလို့လို့မရအောင်ငါတကကြောင်ကဲသွားဖြစ်မယ်ကဲသွားမယ်ပုံချ Yes是不是 ?1, 2, 3, 4, 我妈的酒我老了都不要妈的你干不了我老了都不要你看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  ,1, 2, 3, yes, negative, we're moving on to the next stage of the operation, just oh shit, over here, over here, I will hold you, Malone, June, to the tenant.Yes, I'm a cop. Yeah, lor. What the hell? You two are just doing that. Don't touch my cavalry. No, cavalry, yeah, shit. Hey, Malay. Yeah. Malay, Wow.
Yeah. Oh, what is it? Don't touch my cavalino. Oh, no, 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 ちゅねちゅねちゅねだ。もうもう。ちゅねだちゅねだ。さまだねの、さまだ。ちょはい、せやめはもせんせやま。ちゅねちゅねよ。ありがとうま。かなりかなり他をなしょめ。なしょめ。あ、顔なしょめ。あ、イズナ顔しょ。なびれ。そうそう。よ。ガシマイガバリーの。オッケー。だめ。こう。だだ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 。オッケー。やれと。せばいしめ。 Ready? One, two, three. Ha! Galabi, galabi. Tay, One, two, three. Hey, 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 Where's my friend? I thought you were going to be a man. I'm going to be a man. You're a man. นี่เมียติสาชิโมว่าเรางาลงอ่ะสั่นติ่นลงไปเลซ่าไปแล้วแต่ว่างาไอ้ตีขั่นน่ะเนี่ยตายจะจ่อลงวาอยู่ตายนี่ไปติล่ะเอ้ยไปติอ่ะงาเปียๆไล่ซันพุยฮ่าๆๆนี่ก็ตัวนี้อ้าเบลก็ไม่เอาก็เลยเอาไปปิดซะปิดซะปิดซะ เปลี่ยนอะไรเปลี่ยนอะไรเจ้านี่ตัวเองเปลี่ยนอะไรเปลี่ยนอะไรเขาเนี่ยเอาเฉยเฉยเปลี่ยนอะไรเปลี่ยนฮะอ๋อเตะวิกว่าลงเสียเสียไม่เลิกบุ้งไม่อะไรเปลี่ยนอะไรเปลี่ยนลงเสียเสียไม่เลิกบุ้งเด็กแกเชื่อทุกคนเท่าเลยก็ไปเลยก็ตัดไปเลยไม่ไม่ไปเลยเชื่อทุกคนเท่าเลยลงเสียเสียไม่เลิกเตะวิ Why is that? Why? I'm sorry. I should have killed him. Don't mind. I thought I didn't have it. But he was unarmed. I just couldn't. Don't mind. Let him have it. I'm not sure. You shouldn't have to. โอ้ดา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 
ตัวเตะတော့มาแหละดาวมาเฉยไม่ใช่หรอกเลยก็ไม่เตะพี่ bother door ตะกาวไปท่าไล่ดอเลยAll units respond. We've got to deal with her. I don't know. Like to read the archaeological journals now. No, the car. That if you see anything written. Dabai. Dabai. That's shotgun. To ignore it. There are those who simply do not understand the work. Shebi, just on your idea, Shebi. Is what? But their fear is not my concern. Dabai. Yours.对比的对比的哪里我都落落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 Command, we are in position and have visual on target. Got to take them out. Target acquired. Lali! Win it! Lali, my little tower.那个去，不站嘛，来去吧，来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 
contact! Keep it covering fire! We have visual on the target. I repeat, we have visual on the target. Damn it! Ah, baby! So long, Bonnie. We'll take care of this one. 我去了 confirm heat sink ready to engage roger roger ขึ้นมาเลยขึ้นมาเลยอะไรอะไรวะเนี่ยอัสซาซินเนาะมันดูเอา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 
ဆိုတော့ပါနော်ရှင်ရဲတွေတော့ပြီးအဆက်ဆက်လုံးမတွေ့လားဘာကြောင့်ဒီပေါ့ရင်သွားကြည့်လိုက်မယ်နော်ရှိ ਉ မရှိဆိုလို့ရှိရင်နေရေလက်ဆက်ချတော့မရအောင်တနည်းအားဖြင့်နေဟိုဘက်ပြောပါနေချပါရတော့အဲ့ပေါ့ပါရှိရဲ့အဲ့ရှိရပေါ့အဲ့ပေါ့ပါရှိရဲ့ညာတော့တက်ဆွေးပါရတော့တက်ပြုံးလိုက်ရမလားအေးခဏဝဲအဲ့တော့လာပဲတော့ I got nothing here.你搞事喏，我来问你，对歪。再来了，再来了，再来了，再来再来。干干吧，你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 。哇！哇！我这有说谁搞鱼得比较这酷干吧鱼来着？对了，都我们这个嘛。She just disappeared. Huh. And then you better use a thousand diamond ring. Wow, then I go and I lost so many, no? Surrounded. So. Jesus. Okay. That was a cover story about Jane. I'm going to tell you.ไอ้เหี้ยกาวาอยู่ท่านๆๆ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 
那就搞不下呗。是吧？那就提高劲。提高劲，后边后边还是抓那个。哎，不干啥。几人？几人会是小鱼蛋嘛？ 眉毛没有被你收了，别大意。我老毛毛吃大，眉毛喏，对不对啦？眉毛吃大，眉毛不要戴了。谁？高那高老大比爷爷比谁呢？比他高不要呢？嘿，我再来点高油，别把我。
မတပည့်တပောက်တက်လေအနောက်ကနေနေပြစ်လေပြင်းနေရေလည်းပြန်စင်ပြောတက်လာတွေ့လေကွာဒီကောင်ကြီးကတွေ့တယ်ကိုရွေးသိလားတန်းတော့ဆုံးကတော့ရဲရဲရန်သိမြားဟာအရှိမလဲဒီချက်ရန်သိမြားတဲ့အခန်းနေရှိခဲ့ဘူးလေเนี่ยไล่เลยยาขัดแล้วนี่ค้านอ่ะเพราะอธิกสมุทรนี่ไม่ชื่อรู้สิยังตอดได้สมุทรชื่อก็ปวดขัดอ่ะซอฟเวอร์ไอ้มันเดอร์ไฟเฮ้ยตะกาวตะไล่เปลี่ยนเส้นน่ะ2กองตะไล่เปลี่ยนเส้นน่ะไอ้หลุดออกมาดล่ะหลบไปนี่ไอ้กว่าเนี่ยก็ได้หลบไปเลยไม่ย่าหรอกดีดีน่ะมาเลยหัวเลยเชลัชนี่ตัดได้ดิล่ะอะล่ะปิดไว้เลยสิกบยีเปี่ยวเลยโนกระดาบายีอ่ะทําไมสิโหขอยีด้วยเปี่ยวยีก็เปี่ยวเลยตายีจูนี่จี้ได้โหกองนี่เปี่ยวละละยังขัดเนาะ last one ยาบี last of them ฮีลิโลครับ to get back to Jonah ดาเวจูนี่จูนี่บ่ดูแลเปียวบ่ดูแลเปียวกอกๆๆๆเตยเตยวาบีโหกองอ่ะตุ๊เปียนโดนแล้วไม่บอกเดี๋ยวไม่มีตะบะซ้ํามาบาผิดเลยจูน่าลาร่าเข้าค่ะ I'm here เตวีเตวีลาร่าแหละ Listen to me งาน้ําท้องงาเปียกน้ําท้องแหละไม่ลงเลยไม่ลงแหละ If I don't make it out of here Don't talk like that เนี่ยหาตําชิงแกอุซวย Listen น้ําท้องไปบ่าแหละ You can't blame yourself anymore กูบอกกูปิดเต็มเลยนะเนาะเนี่ยกูอ่ะเราว่ากูยื้อเฉยมุเนี่ยกูตั้วด่าแหละไอ้กอกปิดตินเนี่ยไม่รู้นะตูดิวลาแล้วตูลาจนลาละป่ะเนาะมาตีกันตีวีอ่ะตีป่ะตูไม่รู้ตีว่าเลย His end is near แต่จี้อะละมา He can't die โนตูเต็มลงเนี่ยงาตูกูรู้อย่างเนี่ยกูหนีรู้อย่างบาเลยไม่รู้ซะแล้วแล้วจีก็ตั้วปี้ไล่ตั้วเป็ดไปไล่มั้ยดิล้องโหไอ้ device โซย่าเนี่ยดิกองอัตเปลี่ยนชินรู้ย่าဟုတ်တယ်อัตเปลี่ยนชินรู้ย่าเลยลาราดงๆๆเนี่ยဟုတ်တယ် Only Jacob can save Jonah now We have to get him back to the observatory ชีก็เตี่ยวไปดิ W กันให้หน่อมั้ยเด้โจนดอกไปแล้วเนาะเนาะอีกับเนี่ยลองชีก็มีอัตไม่เตะได้ซ้อนเองเลยย่าเลยสุดชีก็ที่เตะว่ามาเลยชีก็ dying ชีก็ตัวเตะတော့มั้ยเนี่ยอ๋อย่าวะโอ้ตัวไม่เตะတော့ไม่เตะได้ล่ะไม่เตะได้อ๋อเอาไปแล้วดิอ๋อนั่นยินเสียงล่ะปองน่ะหมုတ်นี่ The Lord is your guardianYour protective shade at your right hand. The sun shall not harm you by day, nor moon by night.
The Lord guard your soul from all evil. The Lord guard your coming. From now to war time. Hey. Huh? I'm going to get you. Hey, I'm going to get you. Prepare him. Oh. What's your question? What's your question? Hey, hey, hey. Really? What's your Jacob, you were shot. You are him, aren't you? The bailer is here, the death was perfect. Oh, I can feel pain. I can be hurt. I am human. Save for a human ending. Oh, you are. Something I found long ago. And deeply powerful. But it is not divine. So you've lied to them. I'm not proud of it. I did it to protect them. Well, I was a terrible mistake. And so will Trinity. But on a much larger scale. That's not you. The man I've come to know would never harm his people. Don't you see? All of this is my doing. And it must finally come to an end. Father! They're on the move. Yeah, Trinity did that. Force their way into the ice. We've already lost. I don't know, Lee. Because mine is not there. There has to be a way to stop it. But they're not going to be able to do it. Path of the Deathless. But it's too dangerous. Let's start that all. The fine souls are going to be able to do it now. If we can delay Trinity, that might just give us a chance. I will take our first step on the ice. When you're ready, the entrance lies beneath the observatory. I will do what I can for your friend. ตายอ่ะเบียวเฮ้อ้าแม่เนาะตายอ่ะแห่โอ้ยนี่ลงเนี่ยดิฉิบิแล้วตู่เป็ดท้าแกได้อย่างนี้เนี่ยจุ๊ดล่ะมาตลอดเปลี่ยนซีอยู่อยู่นี่ป้อมเหมี่ยวตาจาเลยพี่แต่อย่าอะไรปูไม่ใช่ไม่ใช่ไอ้ป้อมเนี่ยเปลี่ยนเปลี่ยนเหมี่ยวหลูหลูเลยไอ้เหมี่ยวเนี่ยมาตายเนี่ยโหเหมี่ยวเหรอไอ้ตัดแล้วเปลี่ยนโอ้ย เนี่ยใส่หมูดิใส่หมูดิเกาะลงยาเลยสิบาสะหลอมาเนี่ยเหมียทะเปียมาดิบะกูเอาปะละตะละกูบ่าวหลานขอวะเนาะนี่หญ้าหลุดเตียนะดิเอาดิกูบ่าวหลานขอพอดิเหมี่ยวไปกว่าเหมี่ยวไปมั้ย
哎，进来了。没有摸的线了。啊？摸的线比嘛，就这样的。I just have to catch my breath from. 妈妈屁点不？别嘛摸了，我闹我闹我，我摸了就。哎，摸呀，塞漏了呀，塞摸。哦，我没有意思。Jacob, I'm heading in. What will I find down here? My people haven't been down there since we sealed it off centuries ago. But it should be. Look at it. This bomb is out there. This high you put it here, but you must have heard of it. Was it part of the observatory? It was built by my astronomers before the Deathless buried the old city. You'll need to use it to open the entrance to Katesh.哦，爬梯呢？是弄准备的吧，古路爷。别说了，别说了，别，你演员了。真的压了压了吧！哎呦，哦，是你洗脸的奥吗？这边进你谁？真的，真的，真的。给家那边也扫遍了，就是呗，就是你爱的嘛嘞，那其他的就是他妈的还有白的，那看到别个了。Let's see how this thing works。哎，保证。给，底下漏不漏的都几样的。啊！你讲我赖了也别没，是不？赖嘛。嗯嗯，是。再去点。哦，你阿妈妈空这边多，哪里啦？嘿，哎。行。我这边好上空。Got to get that into the right position.马上空空空，哎，把空掉的，哎，不嘞，嗯，哎，把这不要去，好吗？好吗？第八，第八嘛，哎了，啊，加一，哎呀，龙五九九七多少嘛？那么厉害嘛？天龙，给我们去他们的那片那边，就是鸟一只嘛的先。高啊，别那个嘛！哎呀，那边哦，谁米花包有得瓜嘛？在那做呢？我话你，妹妹在带嘛哩？公路话三年流血流血血，嘛表呢？对啦，他来喏。好嘞，说多啊哩，多流一年一万表呢流血，多一样万大表，多十十表表呢啦，对啦喏。大表嘛表呢咯，喏公路喏，他来着喏。哎，我啥的？他一个跟起哩喏，嘛跟啊带单子话哩。好好好好好，外面外面外面，好 ，OK。我来晚了。这爬那么低吗？
ဘာကြီးလည်းမသိဘူးအဲ့ဒီဟာဘလို့အဲ့ဒီဟိုးပေါ့တက်ကြည့်ရမှာဘာလို့ပြောနေကြလဲဟင်ဟိုဟာလေဖုန်ကြောင်ရင်လို့ရှိရင်တော့ချက်ပေါက်ဆဲတွားကြောင်ညာတော့ဘာလို့လဲဆိုတော့လေအကိုလို့မဟုတ်တဲ့ဒီဒီ viewer တွေလည်းကြည့်နေတော့လေအဲ့ကိုဘက်နေတောက်လျှောက်တက်နေလို့ရှိရင်သူတို့ဟိုဟာဖြစ်မှာဆိုအာယုံနောက်မှာဆိုလို့เนาะအကိုလို့เนาะ public ချက်ပေါက်ဆဲတွားပြီးကြပါ okay အလို့လည်းဒီမှာတရားဘာဆက်လို့ရမလဲဆိုဟိုဟာကကျိုးဆွဲပြီးတက်ကမှာတဲ့အော်အော်အော်မလေးတဆင်းရှိသေးတာအော်တဆင်းရတယ်အပေါ်ရောက်လာပြီတော့ဒီကတော့ပြောဟိုဘက်နှက်ခုံလို့မရအောင်လားဝိုင်းလို့ဟောလာနေမောကြီးဟိုဟာယူတော့နေကျူးဆဲလို့ရဟုတ်တယ်မဟုတ်ကွင်းတော့ကျူးဆဲပြီးအဲ့မှာလှမ်းတက်လိုက်လို့မရအောင်လားတလားဟောမလေးအန်တဘီကျူနေကြည့်အဖို့အဖို့တော့မှာခဏလေးခဏလေးဒီကမြင့်နေဟာဆိုလို့ရှိခဏနေမတော်နေဘူးဟောကိုလိုချောခဏနေပါအောင်ပြောဒီကမြင့်နေဟာဆိုလို့ရှိမှာဟုတ်မှန်းဟုတ်မှန်းတော့ခုရှိတယ်လားဟဲ့ပြားတော့ခုရှိနိုင်ရနေရတက်လို့မရလားဆိုတော့ဥစားနေဒီရတက်လားနော်ဥစားရလားမလားဘောမောကဟောပါလဲဒီခုချန်နေတယ်ဟောလလလလဖုန်ကြောင်တငယ်ချင်းတော့ဟုတ်ပါတယ်လလလလဖုန်ကြောင်မှုအတွက်ကောင်မလေးရဲ့ကောင်လေးရဲ့ချက်ပေါက်စီကိုသွားကြောင်ရပါနော်ဘာလို့ဆိုဂိမ်းကအရန်ကောင်းနေတာဆိုတော့လေတဲလို့လည်းအမှအချိန်ကုန်ငွေကုန်ပင်မခံမီဆော့ပေးတာဆိုတော့နော်တချို့ဟိုဟာ viewer တွေကိုအားနာလို့ပါကျေးဇူးများကြီးတင်ပါတယ်အမှမဆော့လားအမှနေခဲ့ဘတ်တူရလည်းဆော့ပါတယ်ရှင့်အေးအဲ့ဒီဘတ်မသွားဘူးအဲ့ဒီအပေါ်ဖုန်ဆုံးတဲ့လူရဲ့အဲ့ပေါ်ပါလေဒီဘောဒီနန်းနန်းမှာကတ်နေရယူပြောတာ။အော်ဒီကောင်ကအဲ့ကောင်လည်းဟိုလိုနှဲ့လို့ရဟိုလိုတွန်းလို့ရတရားပေါ့တလား။စီကဘူကနေအပင်းနေပါတယ်တဲ့။အမဒီမှာ7နာရီရထူတော့မယ်။ဟုတ်ကဲ့ပါ။ကျေးဇူးများကြီးတင်ပါတယ်ရှင်။ခုပေါ့ဆိုအဲ့လောက်ပြောဖို့မကောင်းဘူး။ညာတိုင်းလာကြည့်ရကျေးဇူးတင်ပါတယ်။လာကြည့်ပါ။ဒါကြီးလဲနေပြီနော်။เนี่ยไอ้บาลออกมาซื้อซะลงไปอ่ะไอ้เลนเนี่ยไอ้บาลออกมาลงโคอ่ะมาล่ะไม่รู้เว้ย Jacob's people were ahead of their time อ๋อบ่จริงๆบ่ไอ้ไอ้โหมาตั้วแล้วจริงๆดิอ๋อไอ้ไอ้โหมาตั้วแล้วတော့ไอ้มาบ้ามาชื่อมาพี่อ่ะโหอ่ะเว้ยดิทุกคนโคๆๆมีตั้วมาแล้วพี่อ่ะsank beneath the ice ဟုတ်တယ်เนาะဟိုကမမေတဲတဲမှာလေဟိုက negative ပြောရလို့ရှိရင်သွားပြန်မပြောနဲ့တော့เนาะကိုเนาะထားလိုက်တော့เนาะဒီမှာ game ကအရန်ကောင်းနေ game ကြည့်ကြပါကိုတို့ရဲ့ game ကြည့်ကြ game ကြည့်ကြဒီမှာအသေးအတန် game ဆော့နေရလားဟေးခဏလေးမောက်တက်ပြောရတဲ့ချက်တော့နားထောင်ပေးပါနောက်ဆုံးလူအဲ့မှာအဲ့ဒီဟာတွေကိုကြည့်တစ်စင်းတစ်စင်းမြင့်သွားတာတွေကိုကြည့်ဘာဘေးအတက်ဘေးအပိဘေးအတက်ဘေးအပိဘေးအတက်မယ်အဲ့ဒါတွေကိုကြည့်အဲ့ဒါတွေကြည့်ပြီးအပေါ်ကိုတက်ကြည့်ချင်းသားရေဆွဆွလုံနေတယ်ဟုတ်လားဒီဟာဒီမှာဒီကောင်တက်ခုံတက်လို့ရလားပြောက်ရှင်ဒီပြီးခုံတက်တော့ဟိုအပေါ်ဆင့်ကိုတက်ရမှာလေအပေါ်ဆင့်တက်မှာတော့နေအခုပြီးတစ်ခုဆင့်ဆင့်ပြီးတက်မှာရမှာပေါ့ဒီကောင်ဆိုကရတယ်ဒီကောင်ဆိုရတယ်ဒီကောင်ဟုတ်တယ်ဒီမှာလေးတဲပဲအနေဆိုတော့ဟိုကောင်လေဟုတ်တယ်လားအဲ့ကောင်အနေဆိုလားเออไอ้กองหมออ่ะดีกองตัวมาดีกองตัวก็ลั่นตะไล่เลยอ่ะรู้เลยมั้ยดีกองอ่ะดีกองก็ลั่นตะไล่เลยอ่ะลาไปไอ้กองลาตลอดๆดิไอ้อันนี้เนี่ยตัดเลยอ่ะทะๆๆๆๆๆๆๆอ่ะมาเองเฮ้ยเต้ไต่เกมมาเลยเนาะပေါ်ရတယ်ဒီကောအဲကောင်းပေးနေမယ်လေအမကောင်းအေးတက်အေးအဲ့လိုမျိုးတက်ကမှာတိလာအဲ့လိုကနေမှာတဆင်းတဆင်းအပေါ်တက်ကမှာဒီဟာဆောင်းခတ်တယ်ကြည့်ဟိုဟာ
Trinity ကလူဆိုးတွေမပါဘူးနဲ့ဒီခန်းအရန်တက်တာအရန်တက်တာဖြစ်တယ်အရန်ခတ်တာပုတ်ပြားတွေကိုအဓိကထားတက်ပါတဲ့ဟုတ်ကဲ့ပါကိုကိုညာရင်ပုတ်ပြားတွေအဓိကထားတယ်ဒီဘက်မှာဒီပုတ်ပြားအဲ့นี่ไอ้หน้ามาเว้ยนี่บ่าวเลยสออ้ายหน้าดิผุบยาชื่อเนี่ยไอ้ยับยับๆๆๆๆไอ้ดิมาซะเลยซะเลยดูมาดิบะละเอ้ยมาโหช้าเดี๋ยวๆๆเนียวๆๆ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 
我不要去干嘛？看到了，少看点，老家吧。哇呀 ，this is amazing！ 这个 amazing 片你了吧？就那说，公安把手票查吧嘞。谁不是说有票吧啦？公安把手票包我过他来。哦，我没有到票了嘛啦。那保安说没有被买过的嘛？阿纳路，阿纳路票的嘛？没有，对呀，都公安把手没有甩掉他嘞。哎，路到谁的路啊？谁？哦，谁路啊？有票呗，都嘛都拍不了。哦，好的，哥，阿叔嘛，进来过来。你都谁啊？都拍不了，都啊都变谁看的呀？都骗的呀？哇，阿叔怎么没表现呢？我们把手没有睡下来，这老哥老话，谢谢你们，你们是路线，我们变衰，比较变慢了，这都来，都不知道跑到了啥山区去那边了，好不？去哪里了？去哪里？在新沙边，在那新沙边没？我说了哇，人家打的地好，在打呢，地好后边的好好，难得路也好点嘛啦，我们休息的，没了，阿拉没了，三点几吧，我们休息的哈。再来就是的啊，他老便宜嘛，来个。啊，内容我们再录两段。啊，是的，你讲的。啊，龙王今年你讲的比我讲龙嘛，哎，讲钱比多了嘛，你讲的嘛。对，看的比些。可别看了，可以。都来看了，嘿，离开了。啊！好吧，刚才葫芦没了，我骗人。我来收一下。我看不来，表表表表，就抠嘛嘞，单单一么抠呢？就抠嘛嘞，就抠嘛对，就抠呢，单单一么抠呢？来，表表表表喏，我们公安里判你嘞，公安里要在哪里录呀？我比口呢，哎呦，我要的，哇，哭，呀，溜多溜多，好比，来马克拉扫，来马克拉扫，来马克拉扫，以后我比阿子有多，哎，比阿子，哒，呀，好比。哎，不要多兵！去哪里？别笑了，我们。我说，哎，哪嘛呗？哎，哪里没你厉害？要么叫你。哦，哎，都吃呀嘛？哎，都了。好的。去哪里？这八名男人说吧，都别没，哎，这都嘛呗，你对啦？后边这边你姑爹没路，都别对啦。长寿那嘛，后边长寿那最嘛呗。哎，好，这样。哎呀，不，这边好，边那边是好几多嘛？去哪里？没空了。啊，好比。没嘛，边那边就。哦，空枪嘛，奥空枪嘛，冇奥空枪嘛。没奥空枪嘛，奥枪嘛。你妈，这嘛？冇好不，不这干嘛？啊，不，我爸爸没来了，你看。啊嘛，干，对了。好比，
အပြားကိုကူရမှာပါဆိုမှာပဲနင်အပေါ်တက်ကမှာနင်မရှင်ရ objective ကိုအပေါ်ပါရှိတာအကတော့ဟေးမရဘူးဟာအဲ့ဒီဟာအပေါ်တက်ကြည့်လို့မရတော့အပေါ်ကြည့်လို့မရတော့อ่ะคงไม่เอาเนาะจะบอกพี่เนาะคงแล้วคงเล่นไม่เอาเนาะไหนเอาซื้อแล้วดีออกดีออกกว่าดีอ่ะเราซื้อลงได้ไอ้กองซื้อลงได้ว้าก็ดีมันจะออกขึ้นตัวเอาล่ะเอาซื้อได้เออโหดิเอาล่ะซื้อพี่ตัวมาหัวคงจริงๆได้ติล่ะไอ้อလုံးนั้นลงซื้อโหดิซื้อพี่ตัวมาคงจริงๆได้ดับๆๆๆๆตีมาถักข่มหมดเลยอလုံးนั้นลงข่มตีมาถักข่มอ่ะอย่าเฮ้โหช้อนช้อนไปเอาไว้ดิมามาพี่ตัดไล่พี่มาตาช้อนช้อนก็ไม่มาละนี่มาพี่ตัดไล่ล่ะดีตัดมาหมดอ๋อก็ลาพี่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 ช้อนช้อนลาพี่ลาเนี่ยขึ้นลาเนี่ยขึ้นลาขึ้นลาซะหน่อยขึ้นลาซะขึ้นลาซะโหบัดดิบักกูจะเอามั้ยกอยเอ้ยกอยกะมาบิขนาดนี้ขนาดนี้อช้องๆหน่อยขงชะ patience lara เอาตัวน้องสู่ขงชะ now go up a look เอ้ยไอ้มาๆๆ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 ๆ
โอ้ดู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 อเมริสแตมินดาจ่าเนี่ยเว้ยเนาะสแตมินดาอีกกูได้ครับพี่ดาบี้ไปเอาว่ะพี่ดาบี้บาซะขึ้นเลยอะนี่อเลอเลตัวมาอเลอเลตายโกบี้ตามเหมือนฉินน่ะเว้ยอเลตายโคมาอเลตายโคมาพี่ฉันละน้องเลยน้องเฮาได้น้องน้องมาคนถ้าเบลลี่นี่เฮาได้โอเคพี่อ่ะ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 ไอ้มาไอ้มามาชูๆนี่จะชูนี่นี่จะโอ้โหพี่คงจะอเมลี่อไมเออีซาบูล่ะไม่เมลี่อีซาบูป่ะเอาบีเออไอ้มาเผ่ปอกทีปอกล่ะเอาดิโหปอกขนาดนี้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 ไม่ต้อนเลยไม่ต้อนเลยอ่ะมาไอ้เนี่ยปอกเตวาเลยแม่เนี่ยปอกเตวาเลยโอ้เลยว่าล่ะกูเตยแม่แม่เยชูแหละชูละบ่เตยรู้ว่าสตรีมมันหล่นกินน่ะเยชูแหละเนาะสตรีมโอ้ใส่จีๆเลยหล่นลงอย่างเยชูบี้มาหล่นน่ะตอไลค์ตาย Thank you I love you นะครับหมอป๊อกยายๆว่าแหละเลยกูเข้าไหนล่ะเนาะฮะด้วยบีล่ะThis codex details the archery techniques of the foes of the Byzantine Empire. Byzantine Empire, yeah, yeah. They say, quickly shoot two southern arrow without the delay of all hobby. Myanna Chao, you may have said that, you know, yeah. Do you need to go with that? No, come back. Nyai, be, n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 yai, be.ก็ได้ก็ได้อปอนได้หมดจริงเอาโคมาโคไหนนู่นล่ะโคโคลุยาลุล่ะก็ได้ก็ได้ไม่เปลี่ยนไม่เปลี่ยนจุดเช่นนี้จริงๆเดี๋ยวตัวมันดีป่ะอ๋อเหี้ยดีป่ะสิโคหมดแล้วสิดีมาหูชีพี่อ่ะโคมาคือชีเกยอ่ะนี่หัวตั้วลุยาลุเปล่าที่ล่ะชีเกียวเลยตอนที่แน่ลงตัวเลยอ่ะย่ากบังสุดเบลส์ The old city is close โอ้โหโอ้โหย่าด้วยว่าเข้าเสียเฉยเข้าเนาะปีหน้าปีนี้ไปเนาะนี่อยู่ Lara we're on the mountain above the glacier Can you see Trinity Trinity ด้วยล่ะ Trinity ที่บ้านเราหัวบ้านเรา Beginning their operation
I'm entering the old city now. Listen, Sophia, don't attack them too soon. We'll give it some time. ตัวนี้อเปียอเปียอภ้วยอ่ะบาเลยสรอกทรินิตี้โหดีเลยไปแล้วไม่รู้ว่าบะเลยเออจั่นจ๋าบ่เนาะตาไปหามาตัวนู่นบ่ตัวดิมาเฉิงซวยหามาเฉิงซวยหามาเองหอดแต่ถ้าบ่รู้รู้บ่รู้รู้อีเมลตัวเนี่ยอ๋อมันมันไหนเนี่ยโหอช้องอยู่บ่มาอย่าเซ็งได้ซิโหเอามาอเปียเปียคบไอ้เปียคบไอ้คบก็ได้เจอเอาเปลี่ยนเส้นเปลี่ยนหัวเลยนี่เลยกูเงียบเลยอะตะลุกตะลุกตะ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 ถ้าของพี่หัวหัวไอ้หัวหัวแต่จูนัดแต่มาเนาะยานในหัวต่อไอ้หัวยาตะตะตู้ที่ไหนมาตัวเจ้าประเดี๋ยวขนาดเลยอาช่วยไม่ได้เลยของมาเลยเฮ้ยโกงเนาะขนาดนี้เนาะดาชูเนดีเฮาหรอล่ะยาดิเนาะไอ้กะโหดเนาะไอ้กะโหดเนาะไม่รู้ดิမျိုးအောင်မှာရှိရဲ့ရဲမှတ်တယ်မျိုးမျိုးမျိုးအောင်မှာဟုံးရင်လည်းရှိရဲ့ရဲမှတ်တယ်တက်တက်မျိုးเนาะဒီဘောက်ရှိဒီဘောက်ရှိတော့ဘောက်မှာဘောက်ကဟိုမှာလေไอ้ป่อนี่วยอ่ะบ่จูนิดจิดูดูดูกว่ามาเอ็มมาเอ็มมาตันจูนิดขวาขึ้นไปหุบบ่อจ๊ะมาตันจูนิดก็หุบบ่อจ๊ะมาเอ๊ะเบ๊ะเบ๊ะเบ๊ะเฮ้ดิสิตาริอ่ะปู่จ้านเนาะกองนี่อ่ะปู่จ้านเนี่ยปู่จ้านเนี่ยหายเนี่ยตื้อดอมเอ้โอ้ชิเคกะสไตล์แต่ตะเกียวชิเคกะမျိုးဟောင်းอยู่ยောက်ว่ะกูเตยกูเตยกูเตยอ่ะปอกกุยอ่ะเว้ยฮะเตยโหอืมเอาจ๋านี่เมลิโลโลโลจุดิจุดิเนี่ยจิบ่าวเบ่บ่าวตัวมาญาบ่าวตัวมาเนี่ยสกามาเอาเปลี่ยนซิไม่บาแล้วบ่ดูบ่อะไรบ่อตาดิกูยันမျိုးซะซื้อไก่ตาคําว่าเล่มอนี่มีหน้าไปล่ะอ๋อหน้าเราไม่ไปน่ะอย่างนี้มามะแน่จักรู้สิยงตัวจ้าวตัวมาเลยดูสิเมียนนี่สอดไปมายาครับว่าสกี้เนี่ยนี่นี่ยาสกี้ถ่ายเลยบอกนะไอ้มาคู่ไอ้มาผิวละผิวละไอ้บอดอ่ะไอ้บอดอ่ะดิพอพอเจอกว่าเราสิตาดิเอามาชื่อไอ้မျိုးอ่ะสิตาดิเนาะนี่เอามาชื่อไอ้မျိုးมาอัตชื่อได้สิตาดิชื่อเนี่ยเนาะซ้าเลยเนาะยัวสกี้ดิตันๆๆๆตันๆเฉยๆที่ไม่เอาล่ะยัวเยอะกว่าตัวมันเยอะกว่าตัวมันเบ็ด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 ไอ้พอดเลยพอดเลยพอดเลยเฮ้ไอ้เบลีเฮ้โกโลเยอะอะไรบ่พูเนาะเฮ้บะซะบะซะจี้ตัวมันบะซะจี้ตัวมันได้ล่ะบะซะจี้ตัวโหไอ้เบลีนักเอาเลยละยุ้งน่ะทูจี้เลยป่ะยุ้งนักเอาเลยละยุ้งน่ะทูจี้เลยป่ะไม่ซ่าดิเต๋อแล้วไม่ซ่าดิอูดูมาซ่าดิอูคือๆเบ้เมียวๆแล้วแล้วแล้วดิบายอ่ะอ๋อผิดรู้ยาล่ะอ๋อไม่อยากอูเปียเปียงาชี้ห้องสะตายเนี่ยงาเนี่ยก็รู้จองตะเตยดิเบ้นี่เอาหมิ่วมาอัตตชี้เนี่ยสิตาดิตะเกยชี้ดีเลยไอ้หมิ่วตั้วบัวเนาะโหจีก็ผ่นไปไล่ได้โหหลีกายันเนี่ยซิ้นอ่ะเนาะเอกูอ่ะตะเต็งแมะอเมริกันดิชันนี่มาว่าโหว่าสกะลงนี่เปียงว่ะดิไอ้น้องอ่ะတော့တမျိုးပြောခဲ့ပြီမဲ့အဘိုးကတော့ဟွက်တသိန်းဆိုရင်လာလုံးဝနေပဲသွားမယ်ကျူးနေကြီးကျူးနေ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 လို့မရတော့ဟုတ်လားအဲ့ကြည့်ရတော့ပြန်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 ညိုရရှေ့သူတို့ဘာလဲစားတော့ကြရေခဲချက်စားရလားမဟုတ်ဘူး
Lu lu yo hoi la he, nga jao dong jao la. Ba ba le, so many of them. Mya yi be. Ba da bian mya ba le jao ni ya. Lu mya yi be de. Tu lu di ba corona a twa phaw sat la chi ba chi la. ตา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 
Luckily. Wait for us. Luckily. Dear me, don't do that, bro. But don't bother with the new age world. Give me a minute, don't need that much. Hey. Ah. How the? Let's go out. Money. See ya, Uya, don't know it.好嘞，我们对。包括了都变化了，对的，最晚了嘛，最晚了嘛，对。好，我都我都再瞧看下来，听到了没得？哎，哎，别动，别动，别动，啊，怎么了？怎么了？哎，别啊，别啊，老外，老外，快点！哎！哈哈哈哈哈！都完蛋！扣扣扣！后生，后生，没事了，你讲的。后生。哎，你追来了？皮亚太多了，没没奶奶吧嘞？跑步呢？皮亚太多了，皮亚猫的太多了。你看，看那看那包，看那包，看那包，哎的哎的，我们看那包皮亚的。哎呀，看那包的，看那包的，看那包的，没穿了，你没穿了，太羞羞。没没的，没穿。哼，路不好步。路也不好步呢，大爷。哎嘛，熬一泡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 。路人没好舞了。路没好舞哎。快跑！那接着瞄。啊！啊！叫路。啊！大的嘛，大的，好，叔叔来弄。米的也要你了，米的也要你了。叔叔来弄的，没有啊，没有啊的。路没好过对了，好，米的要。老弟，老弟，那个。
ဒီလောက်ကြီးတော့ပြတော့လူမဟုတ်တဲ့ကောင်ရဲ့ဆိုတော့သိပါပြီ။ပေါ်ထွက်ကြပါဘူး၊ချင်းနေတာ။ဖတ်ချရတယ်။ဘယ်တော့မဟုတ်လဲ။ဟာ။တကောင်းတကောင်းတော့တကောင်းတော့那几个回多少人还是六个吧金人说大声你还一个六人好假的我还看你一个找台你呢哦瓜皮啊阿罗比阿罗比七老比七老比七老比欧巴哎欧比哎你搞好的欧欧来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 别别别别别哎我的你别让你搞起我的刚刚在哪里别让你搞起然后我就让你搞起然后别让你搞太骗了你他迷恋啊骗你呢骗啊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 对对对对对对对就对那些对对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 对哎把哭来着哈我得意我来就得叫你哎要是要买啦我不知道吧我知道吧哎哎得我要买别别别别别你一来的陪你要一年要一买呗二轮牛的多少都行了家里也不多哎大爷小弟弟哎救谁救谁救谁啊！哎呀，这家没看木。哎，哦，哈哈哈哈哈哈！啊，伢嘞！过又过对了。The lock CD 也打掉了，没有了。They're going to break through the ice any minute. Do you think you can stop them? The best we can do is buy you some time.I'll see you on the other side. 我去那地也背了，地要要了嘛，对啦。哦，牛爷，这是一个。咋不好一点？要钱大没好得，要嘛要注意的，需要注意的。那刚那个干几个了？去哪里？就那挨着那个多少嘛了？好的。哎，就这样了。The Chamber of Souls.Chamber of Souls has to be there. The Vine Soul 系列那样一呗，哎，少乌一啊。你不是大爷，小松子也是。哎呀，那边多啊呗，对吧？哎呀，那温州嘛，你不光多嘛呀？就那几，我们这边都是一样呗。我们就这样弄，哎，怕干嘛还？ I have failed. No. 干嘛还？哎，我们都要交了，到了，来。就那边嘛，那里。上外边是可以的，上外边是可以的，我们认真的。给 ，Let's go, bro。哈，
to stay out of sight. เออบาเล่ไม่ดีกว่าอีกทําไมทีไปมาดิอเมเล่นี่บาเล่เนี่ยไม่อยู่อ่ะมาเนาะอ่ะมาๆๆอเมดงนี่พี่ดงนี่เราจองมีดิดงนี่เราพี่เบต้ามาไอ้ตัวมาเข้าไปตัวมาจุ๊จุ๊นี่จิ๋วเนาะอ๋อโอเคไอ้แบบตัวเอาเข้าไปเอามาซิไดซิบ่พูดดิทีบ่ดิ signal valves อ่ะมาซิไดซิทีบ่ซิไลซิอ่ะมาทีบ่ซิไลซิอ่ะมาอ่ะมาไอ้สไลม์สิไปออกมาดูสิเนาะอ๋อชิดิตั๋วสไลม์เนี่ยตั๋วดูมาไม่เนี่ยเฮ้ไอ้มามาหินเลยมาหินไปออกมาดูสิอ่ะสต๊าสิเอ้ขนาดเลยอ่ะสิ้นซาไปมั้ยว้าเอาก็สิไอ้เอาเข้าบ่คงสิว่าเข้ามาหน้าสิยันขนาดนี้ขนาดใหญ่ขนาดใหญ่จูด้วยแช่ไหนไปเส้นตาใหญ่กุยดีแบบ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 ยาแบบยาแบบยาแบบไอ้มาตัวละตาเนี่ยตีตัวละไอ้ตัวสี่หัวตรงหมดละก้าวสุดละขบเอาขบเอาละวันตุ้ดตุ้ดคงละ yes ยาวไปตัวละ this is the day you know what the day is อเมริกาไม่ได้หรอกคิวหมดเลยขนาดนี้ขนาดนี้เนวตู่ตู่แล้วล่ะตื่นว่ะพี่ Maybe I could use them to break the gate ไอ้เกยอยู่ผิดกันมาดิไปซิปไลน์อ่ะตั๋วมั้ยดิซิปไลน์นี่ตั๋วพี่แล้วไอ้มาดิยกสายตรงนี้แล้วดิเกยก็ขึ้นมาตื่นน้าเลยล่ะมาไอ้ซิปไลน์ซิตั๋วซิปไลน์ซิผมบอกเตียตั๋วมาแล้วดิเอ้ไอ้มาพี่好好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 ฉันมาลูบีลูยาบาชีช็อกกันซออะล่ะเวอ่ะตะบะละตะลุเอ้ลูบีลูยาช็อกกันเนี่ยตึดออกมาเวเอ้อ่ะลูบีลูยาช็อกกันซอละอะล่ะเวอโกเอ้โอ้ช็อกกันอะโลမျိုးเนเน่တော့ကြာတယ်ကိုကြီးကြီးခဲ့อ่ะခဏတော့စောက်လို့လို့ရတယ်ပေါ်တော့ပေါ်นอกก็ไล่ล่ะเลยกูตั๋วอีซาก็ไล่เปียวตัวไล่ล่ะไปเลยดิไปอยู่ไม่ใส่เนี่ยตั๋วกูตั๋วแต่ชื่ออ่ะตั๋วจูเนี่ยบัดดิมากูอะไรของไม่ใช่อะไรดิมาได้ดีเลยตัวเปล่าเนี่ยได้มากูมั้ยเนาะเบเบตั๋วมาไอ้เสร็จตั๋วมาเข้าไปเฮ้ยเฮ้ยไอ้ละจีรติเมียนเลยดิอ่ะสมมุติเนี่ยเราเปลี่ยนฉะแล้วกูเนี่ยเฮ้ยเฮ้ยไอ้เสร็จตั๋วเอามาเลยจี้เหรอพี่อยู่เฮ้ยงาดอกว่าเนี่ยไอ้เราไปส่งให้ได้มาเล่าได้เหรอไม่ใช่เอามาแต่เปลี่ยนเปล่าไปเลยป่ะตั๋วนี่ก็ไล่ไปก่อนไม่ติดเจอซะไอ้เตะตั๋วมากวยไอ้เตะก็ตั๋วทีนี้ไล่ไล่มากูเนี่ยตั๋วๆๆไม่ติดเจอซะไม่ติดเจอซะไอ้เราเนี่ยไม่ติดเจอซะไม่ได้เลยเห็นเข้าได้อะหลุเล่นเลยมีตั๋วไม่ติดเจอซะดีบ่ตะมาเนาะเข้าได้เนาะโหตั๋วสบายๆๆดีมั้ยดีมั้ยจะลุยายเนี่ยดูดิตัวเนี่ยตั๋วอผู่อผู่นี่ดิล่ะโคตรลุยายอ๋อนอกเดียวเลยลงเลยวู้ฮ่าฮ่าฮ่าเฮ้ยดิบก็เปลี่ยนเลยดิบก็เปลี่ยนเลยเยเรียเนี่ยลั่นจิเบยเนี่ยบ่รู้ลุยาเลยป่ะไปลงเลยเว้ยบ่ฮู้บ่ตั้วเลยดิอ่ะช็อกกันแล้วเปลี่ยนเลยลุบิลุยาช็อกกันสิล่ะอ้าวเยกว่าช็อกกันล้วยเลยนี่เนี่ยมาแม่เนาะ
တက်တက်တက်ဟုတ်ပြီနေရာမှာဟိုကကြံခဲ့ပြီတော့နောက်မှာဘာပါလဲအနောက်မှာလေကျူးလိုက်ကျူးလိုက်ဒီဘက်ဘေးမှာအမအဲ့ဒီတော့သွားပါပါကောင်းပါ။ဒီဒီကောင်တွေကနေချပါရ။အဲ့ဒါကနေဒီရောက်တဲ့ဝင်အဲ့ဒါဆိုအဲ့ဒါဆို။အဲ့မှာတော့ပါ။ချကြရှိရင်တော့ချလိုက်တော့ပါလေ။ဘယ်ချောက်တော့ချလိုက်ရှိရင်ချ။ဘလို့ချလို့ရပါတော့ငါ။ဟိုးရရ။あれこれはやば。なるくいげ。あ、やっぱ陣に便茶ばら。は?เออเปลี่ยนชะโลเลยมันน่ะครับดีแบบตั้วมาอเมเนี่ยไอ้แบบจีแบบตั้วเลยเปลืองเนี่ยไอ้ไอ้แบบเนี่ยเป็นน่ะแหละนี่ไอ้อปอหาอยู่นี่ตักกะมาหลงมาเปลืองเลยบ่รู้ตักกะมาแลไอ้อปอหาอยู่ตั้วมาเอ๊ะมาฉี่ดิอะมาบ่รู้ตั้วมาเอ๊ะมาตวนลาวขึ้นเลยดิตักลงมาเนี่ยมาผู่ยาวนี่สิเด้ผู่ยาวนี่เนี่ยตั้วจีไอ้มาผู่ผู่ตึดอ่ะมาตักแล้วผู่นี่ตึดอ่ะไม่อยากอูเลยพี่อ่ะพี่อ่ะพี่อ่ะเบลอตอมาแล้วไอ้เหี้ยเนี่ยอยู่ไปตอตาได้ไงบ่าวดิไอ้เนี่ยนี่ไอ้หลูไอ้หลูไอ้บ่อตัดมาว่ะเนี่ยมาโจเลยญาแบจี้กล้วยตัวละว่ะโอ้บาผิดตัวที่ไปยอดตัวใช่มั้ยเมาส์ก็ไอ้นี่หายนี่เนี่ยโหอ่ะยิ่งชูออกมาเนาะหมดเลยโอ้ยีเลยแล้วมาไอ้เบยนี่โต้ไปตัวมายามาสิล่ะไอ้กองนี่อ่ะนี่ตะเนี่ยจ่อว่าโหลโหอ่ะผิดตัวแล้วหมูไอ้มานี่โหป้งนี่มาสิเนาะคอมเมนต์คอมเมนต์หาอยู่ปิดไล่ไปลูกคอมเมนต์มันไม่ยามาซุลูกฮึเพีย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 ว่ะเอาเยอะเตี้ยบอกถึงเลยนะละคุยกว่าบาฟีเลียละမျိုးสงบาเลยมาก็ไม่ได้ช่องนี้ขึ้นมาอย่างอ๋อเฮ้ยกล่องนี้แล้วมาชิ้นน่ะแล้วชิ้นมาอย่างทุกข์ก็มาอยู่ย่อมาฉะมาอย่างละเด้อไอ้ไอ้ไอ้อันนี้ฉะๆไอ้อันนี้ฉะๆเฮ้ยเฮ้ยตัวนี้เหรอนี่แน่ฉะมาอย่างละเด้อมาชิบไลท์ซิขนาดนี้ขนาดนี้ขนาดนี้โอ้ดีๆขนาดนี้โอ้ดีๆขนาดนี้เด้อအလဲကူတော့သူကလေပြလာဟိုအလဲကူသွားလို့ရမယ်လမ်းကိုလည်းပြထားတယ်ပြီးကြတော့အဲ့ဒီရဲမက်တွေနဲ့ရေဆာမက်လမ်းလည်းရှိတယ်တက်လာအဲ့တော့အုံးတော်လေးသုံးတော့ဒီလမ်းတွေတော့ဟိုအောင်ဟိုအောင်ဒီလမ်းပါလေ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 เราก็ดีปิดออกมาเนี่ยพอชอบกินเนี่ยว่าชื่อหมูล่ะญาติเหมือนล่ะมีญาติ explore ลงได้ญาติเหมือนญาติเป็ดดิโหไอ้อันนี้บอกซะได้อปอซะแต่เอาเงินกุ๊กๆๆอปอซะอปอซะเฮ้ยตัวละกว่าเอ้ยไอ้บอเนี่ยมันมาโอ้โหโจ๊ะแล้วตัดไล่ยากอยู่เนี่ย
ไอ้บอสได้มาโอ้โหๆๆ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 ๆ
啊，蔬菜切掉了没有？蔬菜切掉了没有？先加了切的。妈，啊，你要去比较的呀？你要去比较的呀？比较没嘛？比较没嘛？妈妈，妈妈，这打火炮空。我奥空下，我奥空下，你让那边。往天的。哦。哇！啊耶！阿哥，我恐怕变鸡蛋了，宝贝。那你小路呀，对吧？对了，阿罗，那你小路呀。去找宝哥问一下。问一下。阿妹。哎，我靠，点到完了。啊，给给些你啊，喏，我这个嘛，好不好喏？对啊，对啊，那边火灯我切，对了，火灯拿掉了呀。娘炮，哼，卡罗阿基那边，对面路呗。哎呀，到处的，你这边的，你这边的，后背，后背的，老在后背里面追的，好了，追完了，后背没一天，后背的，对了，哎呀，你空，找我空，嗯。在哪里啊？是吧？哎，哎妈，有药不能摸！你呀！你要的孩子进来，哎，要到你，你要进来，我怕我来，你要上去搞嘛，进来。你要嘛，你要拿个枪毙，毙后我怕我来这个。你要拿个枪毙，要得。他别来搞了。可以啊。好的，哎，我别的。这些比的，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 别！我带家玩呢。哇！罗大爷，死得哈，死个变错了。奥斯，你该不来到嘛？走，
快别他，拿着裤衩别，拿着裤衩别，拿着裤衩别。喵别喵别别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 别喵喵！喵这狗嘛！再别抢了，对。我这个鸡巴男人掉路远了。内密多的了，阿哥内密的，全都把我内密多的呀！你看，你看，吃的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 ，吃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 ，哒哒哒哒哒哒！喵在里边呢？喵，喵比我矮。喵高我矮。高你，都比我矮。那恐龙呀，很妖的。很妖了。妖一窝呀，连连喵比他呀呀。哦，那我等下看你插酒，你把你你把没有插酒，阿弟好嘛他呢？好不好？别不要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 不喵屁了！喵屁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 ！哎，你好屁嘛？啊，没屁。你好，包扎破的这身骨子也，你那喵的枪杀屁干嘛哩？啊，包原来都我们养的，喵老枪杀屁了。闹了！哎，不不不不不闹屁屁！哎，闹屁！哎，我拿这路亚米了，跑这里，我我我我不要，跑跑跑跑跑！这这这这这，哎哎，跑跑跑跑跑！小把子，这这这这，对了，我操你妈 ！Oh my god！ 我得意。救内！喵那边吧 ，explore explore 喵嘞，你敢这么喵吗？我没见到啦！你这狗，你这是谁的？恶心的逼来了没有啦你？我得了。Got to break down that gate. 这个这边呢？这个没得嘛？这个哎嘛？这个，这个不露不露皮啊？我帮忙这个嘛？这个嘛可能我帮忙的。七里外那把东西，
That's good enough. Now to fire. Okay, just you go piao lai ba, sai da da ha bo. Ciao. Oh, mi ji ne lai toa da no, eh. Ya go ya, ji ni ya. Na lu lu ya ma. Ya de wa.ก็ทุบซิสกั้นเกยเดอ่ะย่าไปละไม่ย่าได้ล่ะอ๋อย่าไว้เนาะย่าตั๋วไปละเอาจะนี่ถ่าลานี่เอาเหมือนเนาะคนนั้นนี่คนนั้นอะเราถ่าละอะเราถ่าละอะเราอยู่ถ่าแล้วเปลี่ยนไปเอาล่ะไม่เอาอู้อะคู่เลยนี่คงเกยเดอวยมาจุ่นี่อ๋อเกยเดอวยมานี่ออบเจกต์ก็เกยเดอวยมาโปรนี่ช่องลงนี่แหละตั๋วหมดมาซิปไลน์ซิปตั๋วตั๋วก็ไม่หาเลยลูกเฉยไม่ใช่อู้อ๋อ ชาลีเนเน่ตีเลยป่ะโอบิเจซายกเลยไม่เอาสิลายอ่ะเลยไปดองซะโอ้บ่งาเดรอไปซาวะโอเคเอาอะไรอีนี่ยังต้องมาอยู่ล่ะพี่งาดิบ่อแท้แต่ไฟไล่ย่ะไปดองซะจูเน่บ่ลบอยู่สิอ่ะบ่มาเลยลุบ่ยาจุจุจุโอ้บ่ตัว There's been some structural damage Battle certainly took its tollMost of the city is still standing. เออบ่ตั๋วแหละเออบ่ได้บ่ตีเนาะบ่ย้ายใส่บ่ตีเอามาปิยาซินเอ้好了啦，一边啊！哎，抓到你了！哎，你你要不要控住呀？够了吧？那边抓到你，你干啥？哎。我别我别了我别了我别了
你要把机器人的火光，还有激光来弄你，都垮呗。怎么你要把机器人的火光？哎，我这边。碰巧了，这个就带个雷喵给你了。俺们是要我做美女。Trebuchet. Hmm. The guy who left me in the office, he got me right to one of them. Do Nate, who got bothered about the idea?There's nothing more you can do. Get somewhere safe. Not a chance. You need us as much as we need you. We survive together or we die alone. Now go. Hi, Jamal. Chocolate.今天弄点古董，好吧？别啊！这个我呀，我上工来找俺。把路买住内。Need to reach the top of the tower, but that ice is in the way. 哎，来下多嘞，我把恁拆不多嘞，但是恁拆不多嘞，哎，把路木路嘞，路开路啦。你来小屏幕，我感觉那车比短一样的哈，飞掉啊！这里的。That weight might work。我感觉多了一样的哈，哦。赶紧拆。Got to be a way to smash it。我那车都秒了。你搞爱搞油，哪里吐火呀？哎，都来不？我那边是，
么没有了。你讲嘞，你讲嘞，那边听你们了。高光湖那边听你们了。没有了，完了我们。哦，弟弟，不，不能说，要这边是接来机。哎妈，阿老，你安尼去干嘛？这都没有。但那户口也快啊嘛。阿弟阿弟阿弟，张宝空得来。哎，一个也快，哎，张宝空得来。还有收到这地标靶了，呆了呀！我都开了点，开了点，开了点。哈哈哈哈哈哈！猫子还真把人家都弄完，就只拿狗肉。那靠在那里这里关咩功能呢？这也比的，哎，就这吧，就吧。啊，对嘛，干哪样？啊，对嘛，干哪样？哈哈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 哈那了鬼不得嘞！哈哈哈哈哈哈！你坏了，表了，老舅。哈哈哈哈哈！嗨，你哪两天来比吧？还你嘞？你叫人家叫比吧去。你这弄啥给？多比的，多比的。弄啥给你呢？哈哈！八个，八个。买，我比我，阿老米都没有。哈哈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 眼里都没有，眼里都是钱，我把他妈别他的哈，我别的别管嘞，把他妈别他哈别管嘞，都麻烦眼里。呀，来来来，有劲！啊大爷没有来过啊带别人家记得走走你拿六遍爱呢爱呢爱呢啊我们来去记爱呢记爱呢别嗯记你拿六遍啊我们来去那我压压那我等等记压压压笔挂了你这好表姐，你买了烤吧？你买家了走的。Something's in the way. Got to be a way. 妈，你来这路呀？来办证呢？这。就那样，快乐吧。好吧。好吧，我玩一局，我玩一局嘛。哎，来呀嘛，好吧嘛。哎，来表。我操嘞，赖逼逼的，白你阿妈赖阿两么地了，干哪哦？赖阿妈，妈的骗你阿嘞！妈，爱叫几多？好了，哦，你给我，就那里，就那几里，好了，没了，对的。嗯 ，something's in the way。
โอ้ยโอ้ได้เนี่ยขนาดนี้ขนาดนี้งาซิซาไปเป็นโอ้ยเด็ดเลยอ่ะอ่ะลงออกไปเอาไปเอาเดี๋ยวเอาเดี๋ยวเนี่ยเด็ดเอาเนี่ยเด็ดเด็ดอุ้ยอุ้ยโอ้ยมาตัดชิโอ้ยมาตัดชิไอ้เสียเป็นเนี่ยมาตัดชิไอ้เสียจอดตัวลงไม่เอาละ ไอ้เนี่ยตัวจ้ะไอ้เสียดาวทั่วไอ้เสียดาวทั่วทั่วเปลี่ยนเลยจิอะไรไม่เหรออืมอะเราหัวเนี่ยเปลี่ยนเลยจู้ซวยเลยเนี่ยเลยไอ้จู้ซวยเนี่ยเปลี่ยนเลยเปลี่ยนลงไม่เอาละไอ้หมามาได้ยังเดี๋ยวเปลี่ยนลงไม่เอาละไม่เอาหัวเอาหัวเอาคงชะฮะหัวผิวผิวผิวแดงนี่คงคงคงชะเลยอะดีอะไรอ่ะเอามาเนี่ยผิวแดงนี่มันเย็นเย็นแล้วอะจิมันเนี่ยเยอะจิ ไอ้เนี่ยเนี่ยล้างเจ็ดเลยอะล่ะโอ้โหจิไม่เอาทำไมไม่เอาล่ะทำไมเลยโจ้เลยอ๋อไม่เอาล่ะยาวยาวสวยขนาดนี้นี่ขนาดนี้อันนี้บอกนั่นจะเลยอะล่ะยาวดิงาดิงาดิเอ้ยเขาจะไอ้บอกนั่นจะลุลุอะไรเนี่ยนั่นจะมาเลย เอาก็หนีมันนั่นได้ลุยอะวะนี่ไปลงเนี่ยเอาก็หนีเลยเอาก็เบียดเสียชูเร็วเบียดเสียเซ่ว่าไม่อยู่ตัวที่ว่าไม่อยู่ตัวเลยนี่อันนี้จะต้องเหนียวตัวเลยว่าไม่ไอ้มันนั่นได้ลุยอะวะรู้อย่างไอ้บอกจ้าบ้าจ้าละยาสวยไปแล้วโหโจโจโจเนี่ยสวยไปนั่นได้ลุยไม่เอาเนาะ เฮ้ยตาบอกว่าคนนั้นเนี่ยรู้อะไรอ่ะไม่บอกไอ้บอกคนเด็กคนเด็กคนเด็กอย่าละคนเด็กรู้อย่าละไอ้บอกฉันจะรู้ดีบ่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 ขู่ดีบ่ด่าขู่ดีไปเอาเจนเลยพี่ I like him too. He's my man. He's my bro. I want him. Spike and want him too. Spike is on the man. On the man, lah. Oh, boy. Hey, you guys, young, you want to talk to me? You mean me? Come on, you guys, sit down. Come on, you. I'm not even talking to you. Let me out here. Come on, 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 นั่นเนี่ยนั่นเนี่ยที่เละที่เช่าโหน่าอย่างเละเปลี่ยนน้าเลยล่ะ you understand พี่เป็นเละพี่เป็นเละพี่เป็นเละเนาะพี่เป็นเละพี่เป็นเละยาวิยาวิเยะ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 ยาวิตัวเขาบอกตัวเขาอ่ะเขาบอกจูเซ่เราเก็บเจ้าเจ้าเขาคนนี้ ใส่แล้วมึงนี่อะไรอยู่นี่เสื้อพี่ว่าหัวนี่ชูอะไรมาเนี่ยอะไรไปเช็คเนี่ยมันพิวรู้เสื้อพี่รู้ไม่เอาละอ่ะสุดที่พี่อันนี้เอาก็ช่างหัวมีมีมีอะไรเป็นจีอ่ะเอาก็ช่างเลยอันนี้เอาก็ช่างช่างจะตาช่างเฉยเลยอะไรอย่างนี้ชูอะไร เอากระติดตาเช้ามาสูมาไปไม่ยาอู้มาบ้ามาบ่อู้อ้าวอะไรแบบนี้จีนมีเนี่ยเลยฮะเอ้ยเปลี่ยนตัวเล่นเรื่องอะไรเล่นจีนมาดิเล่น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 เล่
记得啊。哦，飞掉比较，他抱到脚啊。他冷他冷
哎，我好像见你了。你要对，你问路边的路，给你报警啊！就这样。Almost through. Just one more shot. 还有多少？对了，你给我用你不会拿吗？不用我。哎，宝贝。看哪里又down的，呀！你把你把把酒，你把你把把酒，哎，包啊包的包的，包拉空，哇，嘟嘟嘟，哎，我的，哎呀，我在溜了，你别呀，嘿。Can't aim with the gears frozen solid.ไม่ยาเปียงคันนี่โคันนี่โลโลไม่ยาเปียงโลโลไม่ยาโอ้มาอ้อมามีมีอ้าวจิอ้าวจิขนาดนี้ขนาดนี้นี่ๆๆขนาดนี้ๆๆนี่ว้าโหบ่กูเปียมั้ยดิมาคันนี่โลโลไม่ยาอูดิอ้อมามีสิเด Another wait. Well, it worked last time. I got that. Just set up. Da-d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 a
အဲ့ဒါရပြောက်ကြမယ်နော်ပြောက်ကြမယ်နော်ပေါ်ပြီးပြီးတော့နော်ဟိုဆက်ဟောက်ရဲဘာဘာဘာအလုံးညကျူနေပေါ်ဒီမှာဆပ်လိုက်စီအောင်This should balance the arm. Oh, Kanani, behind you. I bone you. She can't, madam. I bone you, don't you? I checked you there. She is ready. Kanani, who might take out the other?停了It's not holding water. You hear me? Come on. Hey, yeah. That's a whole bit of it.
哎，高兴的哈，八哥，八哥变身，我把我记忆身的喏，记不忘记忆身，我变身，我爷爷了，爷爷的速度，我变身。你不要的，你不要的，哎，这边好不要的了。一边，哎，烤一会儿，我摔了，你把摔了。哪有了？哎，好的。哦，你把摔了嘛？喏。好的。阿老，变这边了。呀来小段来小段我好好 no 爱的爱的爱的好好变段我说你问你爱的爱叫我没有爱的你问你叫一下我爸不我爸不要我爸不要阿伯鸡他还问你空间都压了喵你奥塞了爱他一波了哎，爱来一个，爱搞一个，对了，阿老，你摔下来都蛮好些，这倒蛮拉路的，我听着了，吓人喵的，哈哈哈哈哈哈，我带来一个礼物，我不出来姐姐，爸爸留个咩了？哈我都敢够下来了，交了。解开了你要，明天来变个棉袄。你累呗，我都敢够下了。啊，我没办法。啊。可以呢，完了。哎，我一呢，好把骨头赢得起，你二来也比多了。哎，哎，往一劈来，一劈来，啊，一劈来，看哪里个没老鸟，没老鸟，我买，我包被鱼，我包被鱼。烤鱼那也快完了，哎，看你还有，得了。好不过。哥们，你低路线别买着吧哦。Too high。也免了嘞。是哦，也跟那要人嘞。是哦，可比帅气吧啦，而且都表现到嘛。路边那是路边个路吧，路边路路边个的。你不弄嘛，咱们对不啦？看哪里？哦，看哪里？阿弟。
ဟိုဘက်မှာမီးပိုရှိရသေးလားအဲ့မှာယင်နေဘူးတော့မှာလေဟောဘောဘောเดี๋ยวหลอนเนี่ยขอซะปลุกซะมาหมดเตียวเลยชิชิปูชิเอาลงอ่ะไอ้สุเลยมาลูกชินนี่ลงไปล้างชะมาล่ะไม่ดีอูเดี๋ยวลงไม่อยากอูโหมามีผู้ชื่อไอ้ White position is the bucket drains โอ้ไอ้ยูๆจ่องนี่ล่ะဟိုဘက်သွားပြီးတော့လေဟိုဟာဟိုရေခဲတွေကိုဒီရေနဲ့အရင်ဖြိုးရအောင်။ရွာပါပြီ။နော်။ရွာပါပြီလေ။ဖာရအောင်။ကော်ဖီဘာဖြိုးတော့။အာတေးပြီ။ Yes, that did it. ဟာလို့။ဩဒီဟာကြီးနဲ့ဟိုဟာကြီးခွဲလိုက်တာ။ဟောတော့ကဟိုဘယ်လန့်စင်းလိုက်တာရေကအရန်များနေတာတော့အရန်နေနေတာဖြစ်တယ်ရပြစ်တော့ပြစ်တော့ပြစ်လို့ရပြီဘယ်လျှောက်သွားအောင်မို့လဲဟိုဘက်တက်ပြီးပြစ်လို့ရတာဘာလို့ဆက်ဒီဘက်ပြခုံပါပုံမှန်ကဒီနားလေးကတက်နေကြအောင်မို့လို့ဟာလာပြီစစ်သားတယ်နင်တို့ဆိုဒီမှာလဲဖိုက်တော်စားလာပြီဟုတ်တော့လို့လောက်ကတော့ just have to aim this thing မီးရလာမရမရှိတော့အဲ့ကောင်တွေထုအဲ့ဒါနဲ့ရပြီရက်ထုသုံးအောင်တလုံးစားလိုက်အဲ့မှာမီးလုံးဟာနေထူအောင်ထုအော်အဲ့လေချာလေအဲ့လေဟိုဘက်အလိုလိုွားရပြီနေရအေးကြောက်ဟိုဘက်ကိတ်ဟိုဘက်မနေနေဖြစ်နေသေးရအဲ့ကောင်နေဖြတ်ထွက်ထွက်ဘယ်ပြင်နေရဘယ်ပြင်ဟိုအမရေရေပေးပါနော်哦弄緊咧弄緊咧快弄呀了咪咪來進來你老個阿拉也咪咪我過了呀咧我捏了呀捏了呀捏說你捏捏捏幾細哇咦啊快就可以那今天是新米了，我给的高，等一下再要拿回来就好了。没有，没有了，没有了。我把你给的高，就那了。变的用了，变的用了。给走，给的高住了。这得听。没呢，红萝卜了了呢，红萝卜了了，干了了呢，我再用辣椒。Okay, the way is clear. So they got it here, helped it. You'll be out of it. Hey, no, no, you're not quitting me, don't cover it. Can I leave? No, you're not quitting me. Hi, I'm not quitting you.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 50ရံကတော့တဝက်ပဲရှိသေးတယ်ဆိုတော့နောက်ထပ်တဝက်တီတီကြံသေးတယ်နော်ကဲအဲ့တော့ကျွန်တော်လောဆယ်တော့ဒီနားမှာနားမယ်တကားကြီးပွင့်သွားပြီကျွန်တော်မျိုးရဲကိုစက်ဝင်မယ်အဲ့နေရာလေးမှာကျွန်တော်ရက်မယ်ဘာဖြစ်လို့လဲဆိုတော့မနက်ပြန်မနက်အလုတ်ဆင်းရမယ့်လူတွေရှိပါတယ်နော်အလုတ်လုပ်ရမယ့်လူတွေရှိတယ်နော်အလုတ်ရှိတယ်ဆိုတော့ကျွန်တော်တို့ကိုလုံးဝနေ့စဉ်လာအားပေးနေကြတဲ့သူများအားလုံးမနက်ပြန်လုတ်ရှိလားဆိုတော့မနက်ပြန်ကမနက်ပြန်တော့စနေနေ့စနေနေ့
ဒါပေမဲ့အခုမှ view ရော်သွားတော့လေအကုန်လုံးကဟိုဟာဖြစ်ကုန်ကြပြီအဲ့ချင်းကြပြီအေးပေါ့အဲ့ချင်းကြပြီပေါ့အဲ့ချင်းကြပြီလေဘာရင်စာနေဆိုတော့မနက်ဖြန်ကျတော့ရှင်ဆက်ဆော့ပါမယ်မနက်ဖြန်9နာရီပြန်တွေ့ပါမယ်နော်မနက်ဖြန်9နာရီကျရင်ပြန်လာကြည့်ပါဒီနေ့2နာရီခွဲလေးတောင်မှကျွန်တော်နာရီဝက်တောင်မှကြော်ပြီးတော့နော်စော်ပေးထားခဲ့တယ်အခုလဲလေကျေးဇူးတင်ပါတယ်ခင်ဗျာ7နာရီခွဲနေပြီတဲတို့လည်းညစာမစားသေးတော့လေတဲတို့ညစာလေးတော့ပေးစားပါနော်နော်ညစာပေးစားနော်ကျေးဇူးအထူးတင်ရှိပါတယ်page လေးကို follow လေးလုပ်ခဲ့ပေးပါဦးခင်ဗျာကျေးဇူးတင်ပါတယ်เนาะတရားသင်းတဲ့တဲကြီးရောမမေတဲတဲ follow လုပ်ခဲ့ပေးပါအားလုံးပဲမင်္ဂလာရှိတဲ့ညလေးဖြစ်ပါလိမ့်မယ်နေ့လည်း12နာရီလောက်ဆိုရင်17နာရီ12နာရီလောက်ဆိုရင် mobile legend ဆော့ပါတယ်ည9နာရီဆိုတာနဲ့ကျွန်တော်တို့ကျက်သိမ်းမှာမဟာ PC adventure အားစက်ဝင်စားဖို့ counter game ပါညာ smuggler ဆော့ပါတယ်ဒါကြည့်ကြတူတိုင်းကိုစနေနေ့တွေကွာရုံးပိတ်ရတယ်မဟုတ်ဘူးကျွန်တော်ကဟိုကချင်းထားလေဟိုချူးတို့ဇူမီနဲတို့နဲ့ mobile legend ဆော့ရင်ကောင်းမလားချင်းထားလို့ရှိလို့နော်ပြီးတော့သွဲဘိုက်ဆာလာပြီအာလာပြောဝါဆောက်တယ်ရဆောက်မိကဘူးကောင်းလားဘယ်ကောင်း order လဲပြောနေ order ငါ order လားဟောဟုတ်ပါဟုတ်ပါဟဲ့ဒါပါပဲတတမနက်အိယာလို့ရဲအစီကြစည်းတောက်တယ်ရေတလီတာတောက်ပြီးအိမ်သာအဝတ်တက်ကံပေါင်းတစ်ပတ်လျှောက်ပြီးဒိုင်ငါးကထိုးရဲထိုင်ထားရှစ်ခေါက်လုပ်ပြီးဘယ်လီဆယ်ခေါက်ကျွေးရဲဂျင်ထရိနင်းမှာငါတိတ်ကြိုးစားမကန်စလုံးမှန်ကန်ပြစ်စင်ပြီးမှဝါဒီဆွဲWhat you swear? What you swear?